ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܒܢܝ̈ ܐܘܡܬܢ، ܐܚܘܢܘ̈ܬܐ ܡܫܝܚܝ̈ܐ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܒܕܐܗܐ ܝܘܡܐ ܒܪܝܟܐ ܒܛܝܒܘܬܐ ܕܐܠܗܐ، ܒܥܒܕܐ ܝܘܢ ܐܗܐ ܚܠܩܬܐ ܚܕܬܐ، ܐܝܢܝ ܕܝܠܗ ܥܠ ܡܙܡܘܪܐ ܕܕܘܝܕ، ܘܡܙܡܘܪܐ ܕ119. ܘܐܚܢܢ ܡܙܡܘܪܐ ܕ119، ܐܝܟ ܕܝܘܢ ܗܘܡܙܡܐ ܩܐ ܕܝܘܟܘܢ، ܝܠܗ ܗܘ ܡܙܡܘܪܐ ܒܠܟܐ ܒܘܫ ܝܪܝܟܐ ܒܓܪܓܐ ܕܝܗ، ܝܢ ܒآيات ܕܝܗ، ܝܢ ܒverses ܕܝܗ، ܓܘ ܟܠܗ ܟܬܒܐ ܩܕܝܫܐ ܝܠܗ ܩܘܪܒܐ ܕ176 ܓܪܓܐ، ܝܢ آيات. ܘܦܝܫܐ ܝܠܗ ܐܝܟ ܕܗܡܫܐ ܐܡܝܪܢ ܩܐ ܕܝܘܟܘܢ ܦܘܠܝܐ ܝܠܗ ܠܐܬܘܬ̈ܐ ܕܝܢ، ܐܬܘܬ̈ܐ ܕHebrew، ܐܝܢܝ ܕܝܠܗ ܐܠܦ ܗܠ ܬܘ، ܘܟܠ ܒܝܬܐ، ܝܥܢܝ ܐܠܦ ܐܝܬܠܗ ܬܡܢܝܐ ܒܬ̈ܐ، ܬܡܢܝܐ ܓܪܓܐ، ܒܝܬ ܐܝܬܠܗ ܬܡܢܝܐ ܓܪܓܐ، ܘܫܪܟܐ. ܐܚܢܢ ܗܠܒܬ ܗܘܡܙܡ ܠܢ ܩܐ ܕܝܘܟܘܢ ܗܠ ܒܝܬܐ ܕܘܘ، ܦܪܩ ܗܘܐ ܠܢ ܡܢܗ. ܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ ܠܩܛܥܐ ܝܢ ܒܝܬܐ ܕܙܝܢ. ܘܐܗܐ ܙܐ، ܐܗܐ ܒܝܬܐ ܕܙܝܢ ܝܠܗ ܒܚܒܫܐ ܡܢ ܬܡܢܝܐ ܓܪܓܐ ܝܢ ܬܡܢܝܐ آيات ܝܢ verses. So ܓܘ ܕܐܗܐ ܒܝܬܐ ܕܙܝܢ، ܐܝܢܝ ܕܫܪܘܝܐ ܝܠܗ ܡܢ ܓܪܓܐ ܕ49 ܗܠ ܓܪܓܐ ܕ56، ܗܕܟܐ ܝܠܗ ܒܐܡܪܐ ܕܘܝܕ ܡܠܟܐ. ܒܐܡܪܐ ܝܠܗ ܒܠܫܢܐ Syriac، ܒܐܡܪܐ ܝܠܗ: ܥܗܕ ܡܠܬܟ ܠܥܒܕܟ ܐܝ ܕܐܬܟܠܬܝ. ܕܟܘܪ ܠܪܓܘܟ ܗܡܙܡܢܘܟ، ܗܘ ܕܥܠ ܕܐܢܝ ܗܡܙܡܢܘܟ ܐܢܐ ܦܝܫܠܝ ܒܗܝܒܝ. ܕܟܘܪ ܠܪܓܘܟ، ܩܘܠܘܟ، ܡܨܚ ܐܡܪܚ ܗܡܙܡܢܘܟ، ܐܝܢܝ ܕܩܡ ܫܒܩܐ ܠܝ ܐܢܐ ܣܦܪܢ ܐܠܗ. ܒܚܙܝܐ ܝܘܚ ܓܘ ܒܝܬܐ ܕܘܘ، ܕܡܢ ܩܕܡ ܕܐܗܐ ܒܝܬܐ ܕܙܝܢ، ܒܚܙܝܐ ܝܘܚ ܩܕ ܕܘܝܕ ܡܠܟܐ، ܝܢ ܗܘ ܡܙܡܪܢܐ، ܗܡܙܘܡܐ ܝܠܗ ܒܘܬ ܕܗܝ ܣܗܕܘܬܐ ܕܩܡ ܝܗܒܠ ܠܗ ܒܘܬ ܕܝܗ ܕܝܠܗ، ܝܥܢܝ ܗܡܙܡܢ ܕܐܠܗܐ، ܘܕܐܟܝ ܒܨܠܘܬܐ ܘܕܐܟܝ ܒܕܐܢܝ ܗܡܙܡܢ̈ܐ، ܘܗܪ ܒܕܗܝ ܥܕܢܐ ܙܐ ܒܦܘܠܚܢ̈ܐ، ܘܗܪ ܒܕܗܝ ܥܕܢܐ ܩܕ ܡܚܙܘܝܐ ܝܠܗ ܩܕ ܟܡܐ ܐܝܬܠܗ ܚܘܒܐ ܩܐ ܗܡܙܡܢ ܕܐܠܗܐ، ܩܕ ܗܕܟܐ ܐܡܪܚ ܨܕܪܗ ܝܠܗ ܦܬܝܚܐ، ܒܫܩܠܐ ܝܠܗ، ܩܒܘܠܐ ܝܠܗ ܠܗܡܙܡܢ ܕܐܠܗܐ ܕܠܐ ܗܝܟ ܣܛܘܬܐ. ܘܐܝܢܐ ܗܕܝܐ ܓܘ ܕܐܗܐ ܒܝܬܐ ܕܙܝܢ، ܒܚܙܝܐ ܝܘܚ ܩܕ ممكن ܕܘܝܕ ܡܠܟܐ ܝܠܗ ܒܪܓܫܐ ܝܠܗ ܒܓܢܗ ܕܝܠܗ ܓܘ ܩܪܝܒܘܬܐ، ܒܪܓܫܐ ܝܠܗ ܒܓܢܗ ܕܝܠܗ، ܐܝܟ ܕܐܡܪܚ، ܩܪܝܒܝܐ، غريب ܝܠܗ ܓܘ ܕܐܗܐ ܐܬܪܐ، ܬܘܬܒܐ ܝܠܗ، refugee ܝܠܗ ܓܘ ܕܐܗܐ ܐܬܪܐ، ܘܢܦܝܠܐ ܝܠܗ ܗܪ ܒܕܗܝ ܥܕܢܐ ܬܚܘܬ ܙܒܘܢܘܝܬ̈ܐ، ܘܐܡܪܚ ܛܪܛܡܝܬ̈ܐ، ܘܠܘܡܐ ܕܐܢܫ̈ܐ ܘܕܪܩܘܒܠܘܬܐ ܕܐܢܫ̈ܐ ܥܠܗ. ܩܐ ܒܘܬ ܕܐܗܐ ܒܚܙܝܐ ܝܠܗ ܩܕ ܗܘ حل، ܗܘ ܡܢܕܝ ܒܘܫ ܐܢܢܩܝܐ ܩܕ ܡܨܐ ܥܒܕ ܠܗ، ܝܠܗ ܩܕ ܥܒܕ ܬܘܟܠܢܐ ܕܝܗ، ܝܥܢܝ ܗܝܒܝ ܕܝܗ، trust ܕܝܗ، ܟܠܗ ܡܬܘܠܗ ܥܠ ܐܠܗܐ ܘܥܠ ܗܡܙܡܢ ܕܐܠܗܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܕܟܘܪ ܠܪܓܘܟ، ܝܢ ܩܘܠܐ، ܝܢ ܗܡܙܡܢ̈ܐ ܕܝܘܟ، ܐܝܢܝ ܕܐܢܐ ܒܢܝܐ ܝܘܢ، ܐܝܢܝ ܕܐܢܐ ܥܠܝܗܝ ܒܢܝܐ ܝܘܢ، ܘܗܝܒܝ ܒܝܗܝ ܒܫܩܠܐ ܝܘܢ. So ܫܪܘܝܐ ܝܠܗ ܒܐܡܪܐ ܝܠܗ ܕܟܘܪ. ܝܥܢܝ ܒܕܐܗܐ ܒܥܐ ܩܕ، ܝܥܢܝ، ܐܡܪܚ، ܠܐ ܝܠܗ ܡܥܢܝܘܗ ܩܕ ܐܠܗܐ ܟܐ ܡܢܫܐ. ܐܠܗܐ ܠܐ ܡܢܫܐ ܠܗܡܙܡܢ̈ܐ ܕܝܗ، ܘܐܚܢܢ ܝܠܗ ܘܓܒܘܬܐ ܕܝܢ ܩܕ ܡܕܟܪܚ ܩܐ ܡܪܝܐ. ܣܒܒ ܡܢܕܝ ܕܡܪܝܐ ܐܡܪ ܠܗ، ܟܐ ܬܡܡ ܠܗ. ܡܢܕܝ ܕܡܢ ܦܘܡܐ ܕܡܪܝܐ ܦܠܛ، ܦܪܩ ܠܗ، ܗܘ ܒܬ ܐܙܠ ܠܩܕܡܐ. ܐܝܡܢ ܕܐܡܪܐ ܝܠܗ ܕܟܘܪ، ܝܥܢܝ ܡܥܢܝܐ ܕܕܘܝܕ ܡܠܟܐ ܠܐܟܐ، ܩܕ ܐܚܢܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܐܝܟ ܕܐܡܪܝ، ܠܐ ܝܠܗ ܠܙܡ ܡܕܟܪܚ ܠܗ ܐܠܗܐ، ܐܠܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܐܚܢܢ ܗܘܝ ܠܢ ܗܝ ܒܒܪܘܬܐ، ܗܘܝ ܠܢ ܗܝ ܚܬܝܬܘܬܐ، ܗܝ ثقة، ܗܘ trust ܗܘܝ ܠܢ ܐܚܢܢ ܒܐܠܗܐ، ܩܕ ܐܠܗܐ ܒܬ ܡܟܡܠ ܠܗܘܢ ܗܡܙܡܢ̈ܐ ܕܝܗ، ܐܝܡܢ ܒܐܡܪܐ ܝܠܗ ܩܐ ܚܕ ܡܢ ܡܗܘܡܢ̈ܐ ܕܝܗ، ܝܢ ܐܢܝ ܕܦܝܫܐ ܝܢܐ ܝܗܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܐܝܢܐ ܡܢܕܝ ܕܒܛܠܒܐ ܝܘܚ ܐܝܡܢ ܕܘܝܕ ܡܠܟܐ ܒܐܡܪܐ ܝܠܗ ܕܟܘܪ، ܝܥܢܝ ܝܐ ܡܪܝܐ، ܗܝ ܗܡܙܡܢ ܕܐܢܬ ܐܡܝܪܐ ܠܘܟ، ܗܕܝܐ ܩܐ ܒܢܘܢ̈ܐ ܕܝܘܟ، ܩܐ ܒܢܬ̈ܐ ܕܝܘܟ، ܡܝܬܝ ܠܗ ܠܐܝܬܘܬܐ. ܫܒܘܩ ܐܝܟ ܕܐܡܪܚ ܐܙܠܐ ܠܩܕܡܐ، ܫܒܘܩ ܦܫܛܐ ܠܩܕܡܐ. ܘܡܘܕܝ ܝܠܗ ܐܗܐ ܗܡܙܡܢ ܕܝܠܗ ܕܘܝܕ ܡܠܟܐ ܒܐܡܪܐ ܕܟܘܪ ܠܪܝܓܘܟ ܗܘ ܩܘܠܐ، ܗܝ ܗܡܙܡܢ ܕܐܡܝܪܘܟ ܩܐ ܪܝܓܘܟ، ܩܕ ܐܝ ܒܫܒܩܝ ܠܗ ܐܢܐ ܫܩܠܢ ܗܝܒܝ، ܝܢ ܫܩܠܢ ܗܘܐ ܠܝ رجاء ܒܝܗ. ܡܘܕܝ ܝܠܗ ܐܗܐ كلام، ܡܘܕܝ ܝܠܗ ܐܗܐ ܩܘܠܐ ܕܕܘܝܕ ܡܠܟܐ ܒܛܠܒܘܗ ܝܠܗ؟ ܒܬ ܚܙܚ ܠܗ ܒܘܫ ܙܘܕܐ، ܝܠܗ ܩܕ ܗܘ ܩܘܠܐ ܝܠܗ ܕܐܠܗܐ ܝܗܒܠ ܠܗ ܩܐ ܕܝܗ، ܘܐܢ ܡܨܚ ܩܪܚ ܠܗ ܓܘ ܟܬܒܐ ܕܒܪܝܡܝܢ، ܝܢ سفر أخبار الأيام الأول، ܝܢ Chronicles، ܩܦܠܐܘܢ 17 ܘܓܪܓܐ ܕ23. ܕܘܝܕ ܡܠܟܐ ܐܝܡܢ ܨܠܘܝܐ ܝܠܗ، ܒܛܠܒܐ ܝܠܗ، ܒܐܡܪܐ ܝܠܗ: ܘܐܕܝܐ ܝܐ ܡܪܝܐ، ܫܒܘܩ ܗܡܙܡܢܘܟ، ܗܡܙܡܢ ܕܝܘܟ ܦܝܫܐ ܡܫܘܪܪܬܐ، ܦܝܫܐ ܡܘܩܘܝܬܐ ܗܠ ܐܒܕ. ܐܡܢܝ ܗܡܙܡܢ؟ ܐܝ ܕܗܘܡܙܡ ܠܘܟ ܒܝܗ ܡܢ ܪܝܓܘܟ، ܝܥܢܝ ܒܘܬ ܓܢܗ ܗܡܙܘܡܐ ܝܠܗ، ܘܒܘܬ ܒܝܬܗ. ܒܘܬ ܕܐܗܐ ܥܒܘܕ ܝܐ ܡܪܝܐ ܐܝܟ ܕܦܠܛ ܠܗ ܡܢ ܦܘܡܐ ܕܝܘܟ، ܐܝܟ ܗܘ ܡܢܕܝ ܕܩܡ ܐܡܪܬ ܠܗ. ܣܒܒ ܕܘܝܕ ܡܠܟܐ ܡܚܙܘܝܐ ܝܠܗ ܩܕ ܟܡܐ ܡܪܝܐ ܗܘܝܐ ܝܠܗ ܗܝܪܢܐ ܩܐ ܕܝܗ، ܟܡܐ ܢܛܝܪܗ ܝܠܗ، ܟܡܐ ܗܡܙܡܢ̈ܐ ܕܝܗ ܗܘܝܐ ܝܢܐ، ܐܝܟ ܕܐܡܪܚ، ܡܩܘܝܢ̈ܐ، ܗܝܪܢ̈ܐ ܩܐ ܕܘܝܕ ܡܠܟܐ ܓܘ ܟܠܗ ܐܗܘܠܬܐ ܕܝܠܗ ܥܒܝܪܐ ܒܝܗ. ܘܕܘܝܕ ܡܠܟܐ ܗܠܒܬ ܒܥܝ ܗܘܐ ܩܕ ܒܢܝ ܗܘܐ ܒܝܬܐ ܩܐ ܡܪܝܐ، ܐܝܢܐ ܗܘ ܠܐ ܝܠܗ ܒܢܝܗ، ܐܠܐ ܒܪܘܢܗ ܒܒܢܝܐ ܝܠܗ، ܫܠܝܡܘܢ. So، ܠܐܟܐ ܓܘ Chronicles ܝܢ ܣܦܪܐ ܕܒܪܝܡܝܢ، ܒܚܙܝܐ ܝܘܚ ܗܝ ܗܡܙܡܢ ܝܠܗ ܩܕ ܐܝܬ ܡܪܝܐ ܐܡܝܪܐ ܠܗ ܩܐ ܕܘܝܕ ܡܠܟܐ: ܝܐ ܡܪܝܐ، ܐܢܬ ܐܝܐ ܗܡܙܡܢ ܬܡܡ ܠܗ، ܩܕ ܦܝܫܐ ܗܡܫܐ ܠܐܒܕ. So ܐܚܢܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܝܥܢܝ ܐܗܐ ܩܘܠܐ، ܝܥܢܝ ܐܝ ܗܡܙܡܢ ܕܕܘܝܕ ܡܠܟܐ ܒܛܠܒܘܗ ܝܠܗ، ܝܠܗ ܩܕ ܗܘ ܩܘܠܐ ܕܡܪܝܐ ܩܡ ܐܡܪ، ܗܘ promise ܕܡܪܝܐ ܩܡ ܐܡܪ، ܩܕ ܦܐܫ ܡܬܘܡܡܐ، ܝܥܢܝ ܘܡܠܟܘܬܐ ܕܕܘܝܕ ܦܝܫܐ، ܘܡܠܟܘܬܐ ܕܕܘܝܕ ܦܝܫܐ. ܘܗܠܒܬ ܒܝܕܥܝܐ ܝܘܚ ܡܠܟܘܬܐ ܕܕܘܝܕ ܦܝܫܠܗ، ܣܒܒ ܡܢ ܡܠܟܘܬܐ ܕܕܘܝܕ ܐܬܐ ܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܝܫܘܥ ܡܫܝܚܐ، ܩܕ ܗܘܐ ܠܗ ܡܠܟܐ ܠܐܒܕ ܐܒܕܝܢ. ܟܠܗ ܡܠܟܘ̈ܬܐ ܒܬ ܬܠܩܝ، ܒܬ ܐܙܠܝ، ܐܢ ܝܢܐ ܡܢ ܫܪܝܬܐ ܕܝܢܐ ܗܘܝܐ، ܫܘܡܪ̈ܝܐ، ܐܟܕܝ̈ܐ، ܐܬܘܪ̈ܝܐ، ܟܠܕܝ̈ܐ، ܒܒܠܝ̈ܐ، ܡܠܟܘ̈ܬܐ ܕܕܘܢܝܐ ܙܐ ܐܕܝܘܡ ܕܝܘܚ ܒܚܙܝܐ، ܟܠܗ ܒܬ ܬܠܩܝ، ܒܬ ܐܙܠܝ، ܐܠܐ ܚܕܐ ܡܠܟܘܬܐ ܐܚܟܝ ܒܬ ܦܝܫܐ. ܘܡܠܟܘܗ ܝܠܗ ܦܝܫܢܐ ܠܐܒܕ ܐܒܕܝܢ، ܐܝܢܝ ܕܝܠܗ ܡܠܟܘܬܐ ܕܫܡܝܐ، ܕܝܠܗ ܡܠܟܘܗ ܡܪܝܐ ܡܫܝܚܐ. ܐܝܢܐ ܕܘܝܕ ܠܐܟܐ ܐܝܟ ܒܐܡܪܐ ܝܘܢ، ܒܥܐ ܐܝܟ ܚܕ ܒܪܢܫܐ ܩܕ ܡܠܟܘܬܗ ܦܝܫܐ ثبتت ܐܝܟ ܕܐܡܪܚ، ܝܥܢܝ ܦܝܫܐ ܡܘܩܘܝܬܐ. ܐܗܐ ܒܥܝ ܗܘܐ ܠܗ ܩܕ ܕܘܝܕ ܡܠܟܐ. ܘܗܠܒܬ ܒܕܗܝ ܥܕܢܐ ܙܐ، ܐܗܐ ܩܘܠܐ ܕܐܠܗܐ ܝܗܒܠ ܠܗ ܩܐ ܕܘܝܕ، ܝܥܢܝ ܐܗܐ promise، ܐܗܐ وعد ܕܐܠܗܐ ܩܡ ܝܗܒܠ ܠܗ، ܠܐ ܝܠܗ ܐܚܟܝ ܩܐ ܕܘܝܕ، ܐܠܐ ܩܐ ܟܠܢ ܝܠܗ. ܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ، ܐܢܐ ܬܟܪܝܬܘܢ ܩܡ ܚܕܟܡܐ ܥܕܢܬ̈ܐ ܥܒܕ ܗܘܐ ܠܝ ܚܕܐ ܚܠܩܬܐ ܩܐ ܕܝܘܟܘܢ، ܐܝܢܝ ܕܝܠܗ ܗܡܙܡܢ ܕܐܠܗܐ، وعود ܕܐܠܗܐ، ܐܢ promises ܕܐܠܗܐ، ܩܘܠܐ ܕܝܠܗ ܝܗܒܐ ܡܪܝܐ ܓܘ ܟܬܒܐ ܩܕܝܫܐ، ܝܢܐ ܫܪܝܪܐ ܝܢ ܠܐ، ܡܨܝܬܘܢ ܐܢ ܒܥܝܬܘܢ ܕܥܪܝܬܘܢ ܚܙܝܬܘܢ ܝܠܗ. So، ܟܠܗ ܩܘܠܐ ܕܐܠܗܐ ܕܝܠܗ ܝܗܒܐ ܓܘ ܟܬܒܐ ܩܕܝܫܐ ܩܐ ܕܝܢ، ܠܐ ܝܗܘܐ ܐܚܟܝ ܩܐ ܕܘܝܕ ܡܠܟܐ، ܐܠܐ ܐܘܦ ܩܐ ܕܝܢ ܝܠܗ. ܐܚܢܢ ܕܝܘܚ ܗܘܡܢܐ ܒܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܐܢܝ ܩܘܠܐ ܝܢܐ ܡܢܢ. ܩܐ ܛܘܦܣܐ ܡܪܝܐ ܡܪܢ ܒܓܢܗ ܒܐܡܪܐ ܝܠܗ ܓܘ ܡܬܝ 28:20، ܒܐܡܪܐ ܝܠܗ: ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܗܐ ܐܢܐ ܥܡܘܟܘܢ ܝܘܢ. ܡܪܝܐ ܝܠܗ ܥܡܢ ܘܒܬ ܦܐܫ ܥܡܢ. ܐܢܝ 2022 ܫܢ̈ܐ ܙܘܕܐ ܒܨܘܪܐ، ܡܪܝܐ ܝܠܗ ܥܡ ܥܕܬܗ. ܐܬܝܐ ܝܢܐ ܓܘܗ ܡܗܘܡܢ̈ܐ، ܩܝܡܐ ܝܢܐ ܪ̈ܥܘܬܐ، ܟܗܢ̈ܐ، ܡܫܡܫܢ̈ܐ ܘܫܪܟܐ، ܘܐܢܝ ܒܚܝܫܐ ܝܢܐ، ܐܝܢܐ ܡܪܝܐ ܗܪ ܝܠܗ ܥܡ ܥܕܬܗ. ܒܬ ܦܐܫ ܡܢ ܥܕܬܗ ܗܠ ܕܗܘ ܝܘܡܐ ܕܐܚܪܝܐ ܩܕ ܐܬܐ، ܒܬ ܫܩܠ ܠܗ، ܒܬ ܠܒܠ ܠܗ ܐܝܟ ܚܕܐ ܟܠܬܐ ܩܐ ܕܝܗ. ܐܢ ܓܫܩܚ ܗܪ ܕܗܝ ܥܕܢܐ، ܐܡܪܚ، ܘܗܠܒܬ، ܝܥܢܝ ܒܥܝܢ ܐܡܪܢ ܐܝܬ ܡܪܢ ܐܡܝܪܗ: ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܐܗܐ ܩܐ ܕܝܢ ܒܕܘܙܘܬܐ ܐܝܟ ܟܪ̈ܣܛܝܢܐ ܝܠܗ ܚܕܐ ܝܗܒܠܬܐ ܕܠܒܐ ܪܒܐ ܓܘܪܬܐ. ܐܚܢܢ ܒܝܗ ܒܫܩܠܐ ܝܘܚ ܗܝܒܝ ܩܕ ܐܢ ܟܠܗ ܐܢܫ̈ܢ، ܚܙܡܢ̈ܢ، ܣܘܓܘܠ̈ܢ، ܡܢܝ ܕܝܢܐ ܫܒܩܝ ܠܢ، ܐܝܢܐ ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܝܠܗ ܥܡܢ. ܝܠܗ ܥܡܢ ܘܠܐ ܫܒܩ ܠܢ. ܓܘ ܟܠܗ ܐܗܘܠܬ̈ܐ، ܓܘ ܟܠܗ ܟܡܪ̈ܝܬܐ، ܝܢ persecutions، ܝܢ اضطهادات ܕܗܘܝ. ܩܐ ܛܘܦܣܐ، ܐܢ ܓܫܩܚ ܐܘܦ ܗܡܙܡܢ̈ܐ ܕܡܪܝܐ ܩܡ ܐܡܪ ܠܗܘܢ ܡܪܢ، ܐܝܡܢ ܕܐܡܝܪܐ ܝܠܗ ܥܠ ܛܘܪܐ، ܐܡܪܚ، Sermon on the Mount ܩܪܝ ܠܗ، ܐܝܡܢ ܓܡܝܥܐ ܝܗܘܘ ܟܠܗ ܬܠܡܝ̈ܕܐ ܘܐܢܫ̈ܐ، ܒܚܙܝܐ ܝܘܚ ܓܘ ܩܦܠܐܘܢ ܕ5 ܕܡܬܝ، ܕܐܟܝ ܡܪܝܐ ܒܝܗܒܐ ܝܠܗ، ܐܡܪܚ ܩܘܠܐ ܩܐ ܕܝܢ، ܛܘܒܐ ܠܡܟܝܟ̈ܐ. ܠܐ ܐܚܟܝ ܦܪܩ ܠܗ ܠܐܟܐ، ܛܘܒܐ ܠܡܟܝܟ̈ܐ ܩܡܘܕܝ؟ ܣܒܒ ܐܢܝ ܒܬ ܝܪܬܝ ܠܗ ܐܪܥܐ. ܛܘܒܐ ܠܐܢܝ ܕܟܦܢܝ ܘܨܗܝ. ܐܝܢܐ ܡܘܕܝ؟ ܐܢܝ ܒܬ ܨܗܘܝ. ܡܚܠܝܬܐ، ܛܘܒܐ ܠܐܢܝ ܕܟܦܢܝ ܘܨܗܝ ܠܟܐܢܘܬܐ، ܐܢܝ ܒܬ ܨܗܘܝ. ܛܘܒܐ ܠܡܪܚܡܢ̈ܐ، ܠܐ ܐܚܟܝ ܩܕ ܐܢܫܐ ܗܘܐ ܡܪܚܡܢܐ. Okay، ܗܘܐ ܠܢ ܡܪܚܡܢ̈ܐ، ܡܘ ܒܬ ܗܘܝܐ؟ ܝܠܗ ܚܕ ܩܘܠܐ ܡܢ ܐܠܗܐ، ܪ̈ܚܡܐ ܥܠܝܗܝ ܒܬ ܗܘܝ. ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܒܠܒܐ، ܐܢܫ̈ܐ ܕܚܝܐ ܒܙܕܝܩܘܬܐ ܘܒܣܝܡܘܬܐ ܓܘ ܟܬܒܐ ܩܕܝܫܐ ܘܩܘܪܒܐ ܕܡܪܝܐ ܓܘ ܕܐܗܐ ܕܘܢܝܐ، ܡܘ ܒܬ ܗܘܝ ܥܠܗ؟ ܐܢܝ ܒܬ ܚܙܝ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܠܐܢܝ ܕܦܝܫ ܠܗܘܢ ܟܘܡܪ̈ܐ ܒܘܬ ܚܛܪ ܕܟܐܢܘܬܐ، ܒܐܡܪܐ ܝܠܗ ܣܒܒ ܕܝܗܝ ܝܠܗ ܡܠܟܘܬܐ. ܛܘܒܐ ܥܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ ܘܟܡܪܝ ܠܘܟܘܢ ܘܐܡܪܝ ܥܠܘܟܘܢ ܟܠ ܗܡܙܡܢ ܒܝܫܬܐ ܣܒܒ ܕܝܝ ܒܕܐܗܐ ܓܠܘܬܐ، ܚܕܝܡܘܢ ܦܨܘܚܘܢ. ܚܙܝܡܘܢ ܩܘܠܐ ܒܝܗܒܐ ܝܠܗ، ܒܐܡܪܐ ܚܕܝܡܘܢ ܦܨܘܚܘܢ، ܝܥܢܝ ܠܐ ܦܝܫܝܬܘܢ ܦܫܝܡܐ. ܟܠ ܐܢܐ ܡܢܕܝܢ̈ܐ ܩܘܠܐ ܝܢܐ ܡܢ ܡܪܝܐ ܩܐ ܕܝܢ، ܚܕܝܡܘܢ ܘܦܨܘܚܘܢ. ܣܒܒ ܩܡܘܕܝ؟ ܒܐܡܪܐ ܣܒܒ ܗܩܘܟܘܢ ܙܝܕ ܠܗ ܒܫܡܝܐ، ܣܒܒ ܗܕܟܐ ܟܘܡܪܘܢ ܠܢܒܝ̈ܐ ܕܡܢ ܩܕܡ ܡܢܘܟܘܢ. ܚܙܝܡܘܢ ܐܢܐ ܟܠܗ ܝܢܐ، ܐܝܟ ܕܡܪܝܐ ܝܗܒ ܠܗ ܩܘܠܐ ܩܐ ܕܘܝܕ، ܘܩܡ ܬܡܡ ܠܗ ܩܐ ܕܝܗ ܘܡܠܟܘܬܗ ܩܡ ܫܒܩ ܠܗ، ܗܕܟܐ ܐܘܦ ܒܝܕ ܐܢܐ ܗܡܙܡܢ̈ܐ ܕܡܪܢ ܐܡܝܪܐ ܝܠܗ ܩܐ ܕܝܢ، ܝܠܗ ܗܘ ܐܡܪܚ comfort ܝܠܗ، تعزية ܝܠܗ ܩܐ ܕܝܢ، ܒܟܠܗ ܐܗܘܠܬ̈ܐ ܩܕ ܐܚܢܢ ܒܥܒܪܐ ܝܘܚ ܓܘܗ. ܬܟܘܪܘܢ ܡܪܢ ܡܘܕܝ ܐܡܝܪܗ، ܒܚܫܒܢ ܓܘ ܠܘܩܐ 11، 10 ܘܗܠ 13، ܐܡܝܪܗ ܛܠܘܒܘܢ ܒܬ ܦܐܫ ܝܗܒܐ ܐܠܘܟܘܢ. ܛܠܘܒܘܢ ܒܬ ܦܐܫ ܝܗܒܐ ܐܠܘܟܘܢ. ܐܗܐ ܝܠܗ ܚܕ ܡܢܕܝ ܕܡܪܝܐ ܒܐܡܪܗ ܝܠܗ ܩܐ ܕܝܢ. ܝܠܗ ܚܕ ܩܘܠܐ. ܐܢ ܐܚܢܢ ܒܫܪܝܪܘܬܐ ܛܠܒܚ ܡܢ ܡܪܝܐ، ܒܫܡܐ ܕܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܐܝܟ ܪܙܝܐ ܕܐܠܗܐ ܒܬ ܝܗܒܠ ܠܗ ܩܐ ܕܝܢ. So ܛܠܘܒܘܢ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ ܐܚܢܢ ܓܘ ܟܠܗ ܨܠܘܬܢ، ܒܕܘܙܘܬܐ ܒܢܝܐ ܝܘܚ، ܝܥܢܝ ܟܠܗ ܗܝܒܝܢ ܡܬܘܒܐ ܝܘܚ ܥܠ ܕܐܢܝ ܩܘܠ̈ܐ ܐܠܗܝ̈ܐ ܕܡܪܝܐ ܩܡ ܝܗܒܠ ܠܗܘܢ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܘܒܗܝܡܢܘܬܐ ܒܛܠܒܐ ܝܘܚ، ܘܡܘܕܝ ܐܚܢܢ ܒܗܝܒܝ ܒܣܦܪܐ ܝܘܚ. ܒܣܦܪܐ ܝܘܚ ܒܡܘܕܝ؟ ܩܕ ܐܠܗܐ ܐܢܐ ܡܢܕܝܢ̈ܐ ܒܬ ܬܡܡ ܠܗܘܢ ܩܐ ܕܝܢ. ܚܪܬܐ ܓܘ ܓܪܓܐ ܕ50 ܒܐܡܪܐ ܝܠܗ، ܝܥܢܝ ܒܐܡܪܐ ܝܠܗ، ܘܒܝܗ ܫܩܠ ܠܝ ܠܒܐ ܒܡܟܝܟܘܬܝ، ܘܐܝܬ ܡܘܟܚ ܓܘ ܢܦܠܬ ܕܝܝ، ܓܘ adjust ܕܝܝ. ܩܡܘܕܝ؟ ܣܒܒ ܗܡܙܡܢܘܟ ܩܡ ܡܚܝܐ ܠܝ. ܣܒܒ ܗܡܙܡܢ ܕܝܘܟ ܩܡ ܡܚܝܐ ܠܝ. ܝܥܢܝ، ܓܘ ܟܠܗ ܡܨܢ ܐܡܪܢ، ܐܗܘܠܬܐ ܕܥܒܪܗ ܕܘܝܕ ܡܠܟܐ ܓܘܗ، ܓܘ ܕܐܢܝ ܥܝܩܘܝܬ̈ܐ ܟܠܗ، ܐܝܟ ܕܐܡܪܚ، ܗܡܙܡܢ ܕܐܠܗܐ ܘܨܠܘܬܐ ܕܕܘܝܕ ܘܩܪܝܬܗ ܠܗܡܙܡܢ ܕܐܠܗܐ ܒܫܒܩܐ ܗܘܐ ܩܕ ܝܗܒܐ ܗܘܐ ܠܗ ܠܒܐ، ܩܕ ܟܠܝ ܗܘܐ ܓܘ ܟܠܗ ܐܗܘܠܬ̈ܐ. ܘܠܐ ܐܚܟܝ ܩܕ ܟܠܝ ܗܘܐ ܐܡܪܚ ܩܪܝ ܗܘܐ ܠܗܘܢ، ܐܠܐ ܐܝܬ ܗܘܐ ܠܗ ܗܝ ܒܒܪܘܬܐ ܩܕ ܐܠܗܐ ܒܬ ܬܡܡ ܠܗܘܢ ܐܢ ܡܢܕܝܢ̈ܐ ܩܐ ܕܝܗ. ܘܠܝܬ ܗܘܐ ܠܗ ܗܝܟ ܫܟܘܬܐ ܒܕܐܢܝ ܩܘܠ̈ܐ ܩܕ ܐܠܗܐ ܩܡ ܝܗܒܠ ܠܗܘܢ ܩܐ ܕܝܗ. ܘܐܠܐ ܒܕܘܙܘܬܐ ܡܨܢ ܐܡܪܢ ܩܕ، ܝܥܢܝ ܕܘܝܕ ܡܠܟܐ ممكن ܒܬ ܬܠܩ ܗܘܐ، ܒܬ ܐܙܠ ܗܘܐ، ܣܒܒ ܐܢ ܐܠܗܐ ܠܐ ܬܡܡ ܗܘܐ ܐܢ ܩܘܠ̈ܐ ܩܐ ܕܝܗ. ܐܠܐ ܕܘܝܕ ܡܠܟܐ ܐܝܬ ܗܘܐ ܠܗ ܒܒܪܘܬܐ ܪܒܐ ܪܒܐ ܓܘܪܬܐ، ܐܝܬ ܗܘܐ ܠܗ، ܝܥܢܝ ܚܕ ثقة ܪܒܐ ܓܘܪܬܐ ܒܐܠܗܐ، ܩܕ ܟܠ ܡܢܕܝ ܕܡܪܝܐ ܐܡܝܪܗ ܗܘܐ ܩܐ ܕܝܗ ܘܗܘܡܙܡܐ ܗܘܐ ܥܡܗ ܒܬ ܥܒܕ ܗܘܐ ܠܗ. ܝܥܢܝ ܐܝܟ ܕܝܠܗ ܓܘ ܕܐܗܐ ܡܙܡܘܪܐ ܕ119 ܓܪܓܐ ܕ92 ܒܐܡܪܐ ܝܠܗ، ܐܠܘܠܐ ܢܡܘܣܟ ܕܗܘܐ ܠܗ ܪܢܝܐ ܥܒܕ ܗܘܝܬ ܡܘܟܚ. ܒܐܡܪܐ ܝܠܗ، ܝܥܢܝ ܐܢ ܗܡܙܡܢ ܕܝܘܟ، ܐܝ شريعة ܕܝܘܟ، ܟܬܒܐ ܩܕܝܫܐ ܡܨܢ ܐܡܪܢ، ܐܢ ܐܝ ܠܐ ܗܘܝܐ ܗܘܐ، ܐܝܟ ܕܐܡܪܚ، ܗܝܪܢܬܐ ܩܐ ܕܝܝ، ܐܢܐ ܓܘ بؤس ܕܝܝ ܒܬ ܬܠܩܢ ܗܘܐ، ܝܥܢܝ ܓܘ ܐܝܩܘܬܝ ܒܬ ܬܠܩܢ ܗܘܐ، ܓܘ ܕܗܝ misery ܐܢܐ ܒܬ ܬܠܩܢ ܗܘܐ، ܒܬ ܐܙܠܢ ܗܘܐ. ܐܠܐ ܡܘܕܝ ܫܒܩ ܠܗ ܩܕ ܕܘܝܕ ܟܠܝ ܗܘܐ، ܘܩܐ ܕܝܘܟ ܘܩܐ ܕܝܟܝ ܒܬ ܫܒܩܐ ܩܕ ܟܠܝܬܘܢ، ܝܠܗ ܗܡܙܡܢ ܕܐܠܗܐ ܕܒܠܓܝܬܘܢ ܒܝܗ ܘܩܪܝܬܘܢ ܝܠܗ ܘܩܪܚ ܠܗ. ܘܠܐ ܐܚܟܝ ܩܪܚ ܠܗ، ܐܠܐ ܗܡܢܚ ܩܕ ܗܘ ܡܢܕܝ ܕܡܪܝܐ ܐܡܝܪܗ ܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ ܩܐ ܕܝܢ ܒܬ ܬܡܡ ܠܗ. ܐܝܐ ܗܘܝ ܠܢ ܗܝ ثقة، ܗܝ ثقة ܓܪܓ ܗܘܝ ܠܢ، ܗܝ ܒܒܪܘܬܐ، ܗܝ trust ܓܪܓ ܗܘܝ ܠܢ. ܘܐܢ ܠܐ ܗܘܝ ܠܢ ܐܝ، ܕܘܙܘܬܐ ܩܐ ܟܝܦܢ ܝܘܚ ܡܟܫܘܚܐ ܓܢܢ. ܐܠܐ ܓܪܓ ܗܡܢܚ ܐܢ ܡܪܝܐ ܐܡܝܪܐ ܝܠܗ ܚܕ ܡܢܕܝ ܩܐ ܕܝܢ، ܗܘ ܫܘܒܚܐ ܕܫܡܗ ܒܬ ܬܡܡ ܠܗ ܩܐ ܕܝܢ. ܩܐ ܒܘܬ ܕܐܗܐ ܐܘܦ ܕܘܝܕ، ܐܢ ܠܐ ܗܘܝܐ ܗܝܒܝ ܒܐܠܗܐ، ܐܝܟ ܒܐܡܪܐ ܝܠܗ ܓܘ ܡܙܡܘܪܐ ܕ119، 92 ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܒܐܡܪܐ ܝܠܗ ܐܢܐ ܐܢ ܗܡܙܡܢ ܕܝܘܟ ܠܐ ܗܘܝܐ ܗܘܐ، ܐܢܐ ܒܬ ܬܠܩܢ ܗܘܐ، ܒܬ ܐܙܠܢ ܗܘܐ. ܗܡܫܐ ܒܬ ܗܘܢ ܗܘܐ ܓܘ miserable ܚܝ̈ܐ ܒܚܝܐ. ܐܠܐ ܗܡܙܡܢ ܕܝܘܟ ܫܒܩ ܠܗ ܩܕ ܐܢܐ ܫܩܠܢ ܠܒܐ ܘܟܠܢ ܓܘ ܟܠ ܐܚܘܠܬ̈ܐ ܕܥܒܪܝ ܓܘܗ. ܘܐܝܡܢ ܒܐܡܪܐ ܝܠܗ ܐܢܐ ܒܝܗ، ܝܥܢܝ ܐܡܪܚ ܒܕܐܗܐ ܗܡܙܡܢ، ܡܘܕܝ ܝܠܗ ܡܥܢܝܐ ܕܕܘܝܕ ܐܝܡܢ ܒܐܡܪܐ ܝܠܗ ܐܗܐ؟ ܡܥܢܝܐ ܕܝܗ ܝܠܗ ܩܕ، ܝܥܢܝ ܗܡܙܡܢ ܕܝܘܟ ܐܝ ܕܫܒܩ ܠܗ ܩܐ ܕܝܝ ܩܕ ܦܝܫܢ ܐܢܐ ܡܠܝܐ ܡܢ ܗܝܒܝ. ܗܡܙܡܢ ܕܝܘܟ، ܒܝܗ ܐܢܐ ܫܩܠ ܠܝ ܠܒܐ، ܝܥܢܝ ܒܗܡܙܡܢ ܕܝܘܟ. ܘܝܠܗ ܗܝ ܗܝܒܝ ܩܕ ܚܝܠܐ ܒܗܡܙܡܢ ܕܡܪܝܐ، ܚܝܠܐ ܓܘ ܚܝܘܬܐ ܕܕܘܝܕ ܡܠܟܐ، ܘܝܗܒܠ ܠܗ ܩܐ ܕܝܗ ܗܝܪܬܐ ܘܝܗܒܠ ܠܗ ܩܐ ܕܝܗ courage ܐܝܟ ܕܐܡܪܚ، ܩܕ ܓܘ ܟܠ ܐܚܘܠܬ̈ܐ ܕܥܒܪܗ ܓܘܗ ܩܕ ܗܘ ܟܠܝ ܗܘܐ ܚܝܠܢܐ. ܘܐܕܝܘܡ ܙܐ ܐܚܢܢ ܡܘܚܒ̈ܝ، ܐܚܢܢ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ، ܒܚܝܐ ܝܘܚ ܓܘ ܚܕܟܡܐ ܐܚܘܠܬ̈ܐ ܥܣܩ̈ܐ، ܒܚܝܐ ܝܘܚ ܓܘ ܚܕܟܡܐ ܐܚܘܠܬ̈ܐ ܟܬܘܢ، ܒܚܝܐ ܝܘܚ ܓܘ ܒܝܫܬܐ ܚܕܪܘܢܢ ܝܠܗ، ܕܘܢܝܐ ܚܘܬܗ ܘܚܪܒܫܬܐ ܝܠܗ. So، ܗܘ ܡܢܕܝ ܕܡܨܐ ܗܝܪܢ ܝܠܗ ܟܡܐ ܐܝܬܠܢ ܒܒܪܘܬܐ ܒܗܡܙܡܢ ܕܐܠܗܐ، ܟܡܐ ܒܬ ܟܠܚ ܩܘܝܐ ܒܗܡܙܡܢ ܕܡܪܝܐ ܓܘ ܐܚܘܠܬ̈ܐ ܕܐܝܩܘܬܐ، ܐܢ ܝܠܗ ܓܘ ܐܚܘܠܬ̈ܐ ܕܡܪܥܐ، ܐܢ ܝܠܗ ܓܘ ܐܚܘܠܬ̈ܐ ܕpersecution، اضطهاد ܥܒܕܝ ܠܢ، ܐܢ ܝܠܗ ܓܘ ܐܚܘܠ ܦܝܫܬ ܙܠܝܡܐ، ܦܝܫܬ ܟܘܡܪܐ، ܦܝܫܬ ܪܘܦܐ ܩܡ ܬܪܥܐ، ܗܡܙܡܢܘܟ ܠܐ ܫܩܠܝ ܠܗ، ܟܠ ܐܢܐ ܡܢܕܝܢ̈ܐ. ܐܚܢܢ ܐܚܟܝ ܒܬ ܦܐܫ ܚܕ ܡܢܕܝ، ܐܢ ܟܠܗ ܥܠܡܐ ܫܩܠ ܠܘܟ ܘܪܦܝ ܠܘܟ ܩܡ ܬܪܥܐ ܘܪܦܝ ܠܟܝ ܩܡ ܬܪܥܐ، ܐܢܬ ܬܟܪܬ ܩܕ ܗܝܒܝܘܟ ܝܠܗ ܐܚܟܝ ܗܡܙܡܢ ܕܡܪܝܐ. ܗܝܒܝܘܟ ܝܠܗ ܗܡܙܡܢ ܕܡܪܝܐ ܕܟܠܬ ܒܝܗ ܘܫܩܠܬ ܠܒܐ ܒܝܗ. ܣܒܒ ܕܘܙܘܬܐ ܐܚܟܝ ܐܝ ܝܠܗ ܗܘ معزي، ܝܠܗ comfort ܝܠܗ ܩܕ ܐܚܢܢ ܝܗܒܐ ܠܢ ܓܘ ܟܠܗ ܐܚܘܠܬ̈ܐ. ܘܐܕܝܘܡ ܒܚܝܐ ܝܘܚ ܐܝܟ ܕܐܡܪܝ ܩܐ ܕܝܘܟܘܢ، ܝܥܢܝ ܓܘ ܥܕܢܐ ܕܐܝܩܘܝܬ̈ܐ ܘܐܝܟ ܕܐܡܪܚ، ܚܝܠܐ، forces ܕܕܘܢܝܐ، ܟܠܗ ܝܢܐ ܕܪܩܘܒܠ ܕܝܢ، ܐܝܢܐ ܒܚܙܝܐ ܝܘܚ ܓܘ ܟܠܗ ܕܐܢܐ ܐܚܘܠܬ̈ܐ ܩܕ ܟܠܝܬܢ ܒܗܝܡܢܘܬܐ ܘܣܝܪܬܢ ܒܗܡܙܡܢ ܕܐܠܗܐ ܘܩܪܝܬܢ ܒܟܬܒܐ ܩܕܝܫܐ ܒܝܗܒܢ ܝܠܗ ܚܝܠܐ. ܘܒܕܘܙܘܬܐ ܠܝܬܢ ܚܕ ܡܢܕܝ ܩܕ ܡܨܐ ܗܝܪ ܩܐ ܒܪܢܫܐ ܫܒܘܩ ܡܢ ܗܡܙܡܢ ܕܐܠܗܐ. ܘܒܘܬ ܕܐܗܐ ܟܡܐ ܕܒܪܢܫܐ ܗܘܐ ܒܠܝܓܐ ܒܗܡܙܡܢ ܕܡܪܝܐ ܘܩܒܠ ܠܗ ܘܓܪܘܣܐ ܓܘ ܚܝ̈ܐ ܕܝܗ، ܗܝ ܥܕܢܐ ܒܬ ܐܝ ܫܒܩܐ ܠܗ ܩܕ ܡܡܛܝܐ ܠܗ ܐܘܦ ܠܚܝ̈ܐ ܐܒܕܝܢܝ̈ܐ. ܒܕܗܝ ܥܕܢܐ ܙܐ ܡܨܢ ܐܡܪܢ، ܐܝܡܢ ܒܐܡܪܐ ܝܠܗ ܗܡܙܡܢ ܕܝܘܟ ܩܡ ܝܗܒܐ ܠܝ ܗܝܒܝ، ܝܢ ܩܡ ܡܚܝܐ ܠܝ ܡܚܠܝܬܐ. ܝܥܢܝ، ܡܨܚ ܐܡܪܚ ܩܕ ܗܡܙܡܢ ܕܐܠܗܐ، ܝܥܢܝ، ܗܡܙܡܢ ܕܐܠܗܐ ܟܐ ܡܚܝܐ ܠܗ ܟܠ ܚܕ ܒܪܢܫܐ ܕܝܠܗ ܓܘ كآبة، ܓܘ يأس ܝܠܗ، ܚܝܘܗ ܝܢܐ miserable ܐܝܟ ܕܐܡܪܝ، ܣܩܝܕܐ ܝܠܗ، ܡܪܝܥܐ ܝܠܗ، ܡܣܩܘܕܐ ܝܢܐ ܐܢܫ̈ܐ، ܠܐ ܝܠܗ ܚܕܝܐ ܓܘ ܒܝܬܘܬܗ، ܫܪܟܐ ܕܐܢܝ ܡܢܕܝܢ̈ܐ. ܒܕܘܙܘܬܐ ܠܐ ܡܨܐ ܕܗܘܐ ܚܕܝܐ. ܘstress ܕܕܘܢܝܐ ܝܠܗ، ܘܙܘܙ̈ܐ ܠܝܬܢ ܩܕ ܥܒܕܢ ܐܘܐ ܡܢܕܝ ܘܐܘܐ ܡܢܕܝ، ܒܪܩܐ ܐܬܐ ܠܗ، ܡܝ̈ܐ ܐܬܐ ܠܗܘܢ، ܬܠܦܘܢ̈ܐ ܝܢܐ، mobiles ܝܢܐ، ܠܐ ܡܕܥܝ ܡܘܕܝ ܡܘܕܝ. ܟܠ ܐܢܝ ܡܢܕܝܢ̈ܐ ܣܛܢܐ ܝܡܝܬܐ ܠܗܘܢ ܒܪܫ ܒܪܢܫܐ، ܝܫܒܩ ܠܗ ܩܕ ܗܘܐ ܚܕ ܡܢܕܝ ܪܒܐ ܪܒܐ ܟܡܝܫܐ، ܗܘܝܐ ܚܕ ܡܢܕܝ ܪܒܐ ܥܝܩܐ ܓܘ ܚܝܘܬܐ ܕܝܗ. ܐܝܢܐ ܐܝܡܢ ܕܒܠܓܬ ܓܘ ܟܠܗ ܥܝܩܘܝܬܘܟ، ܟܡܐ ܕܝܘܬ ܡܘܝܩܐ، ܐܬ ܒܠܘܓ ܒܗܡܙܡܢ ܕܐܠܗܐ. ܐܝܡܢ ܕܒܠܓܬ ܒܗܡܙܡܢ ܕܐܠܗܐ ܒܫܪܝܐ، ܗܘ ܘܪܕܐ ܟܢܝܟܐ ܕܝܢ ܒܫܪܐ ܢܝܚܐ ܢܝܚܐ ܒܦܟܚܐ. ܪܘܚܐ ܕܝܢ ܒܬ ܚܕܝܐ، ܪܘܚܐ ܕܝܢ ܒܬ ܗܘܝܐ ܚܝܠܢܬܐ، ܒܬ ܗܘܝ ܠܗ ܚܕ ܐܣܘܪܐ ܡܢ ܡܪܝܐ. ܓܘ ܟܠܗ ܐܗܘܠܬܐ ܕܥܒܝܪܐ ܝܘܬ ܐܢܬ، ܓܘ ܥܝܩܘܝܬܘܟ، ܓܘ ܚܫܘܟ، ܝܢ ܓܘ ܚܫܚ، ܕܥܘܪ ܠܨܠܘܬܐ ܘܕܥܘܪ ܠܗܡܙܡܢ ܕܐܠܗܐ. ܣܒܒ ܐܚܟܝ ܐܝ ܡܨܝܐ ܝܗܒܐ ܠܘܟ ܗܝܒܝ. ܐܢ ܥܠܡܐ ܠܐ ܡܨܐ ܝܗܒܠ ܠܘܟ ܗܝܒܝ، ܐܝܢܐ ܐܝܬܢ ܚܕ ܡܨܐ ܝܗܒܠ ܠܘܟ ܗܝܒܝ. ܗܡܙܡܢ ܕܡܪܝܐ ܘܝܫܘܥ ܡܫܝܚܐ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܐܠܗܐ، ܘܒܚܙܝܘܟ ܝܠܗ ܘܒܚܙܝܚ ܝܠܗ ܓܘ ܟܠܗ ܐܗܘܠܬܘܟ ܘܓܘ ܟܠܗ ܥܝܩܘܝܬܟ. ܡܪܢ ܓܢܗ ܙܐ ܐܡܝܪܗ ܩܐ ܕܝܢ ܓܘ ܝܘܚܢܢ 6:63 ܒܐܡܪܐ ܝܠܗ، ܐܝܢܐ ܗܡܙܡܢ ܕܐܠܗܐ ܝܢܐ ܪܘܚܐ ܘܚܝ̈ܐ. ܗܡܙܡܢ ܕܝܗ، ܝܥܢܝ ܗܡܙܡܢ ܕܐܠܗܐ ܝܠܗ ܪܘܚܐ ܘܚܝ̈ܐ. ܩܐ ܒܘܬ ܕܐܗܐ، ܗܪ ܕܗܝ ܥܕܢܐ ܙܐ ܐܘܦ ܡܬܝ، ܐܝܡܢ ܕܡܪܢ ܒܐܡܪܐ ܝܠܗ، ܡܬܝ 4 ܓܪܓܐ ܕ4 ܒܐܡܪܐ ܝܠܗ، ܠܐ ܝܠܗ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܩܐ ܒܘܬ ܕܐܗܐ ܗܡܙܡܢ ܦܝܫܬܐ ܝܠܗ ܦܠܝܛܬܐ ܡܢ ܦܘܡܐ ܕܐܠܗܐ، ܘܟܬܝܒܐ ܝܢܐ ܩܐ ܕܝܢ ܢܒܝ̈ܐ ܘܫܠܝܚ̈ܐ، ܦܝܫܐ ܝܠܗ ܩܐ ܕܝܢ. ܝܠܗ ܗܡܙܡܢ ܕܒܚܝܐ ܝܘܚ ܒܝܗ، ܗܡܙܡܢ ܝܠܗ ܕܡܩܘܝܢ ܝܠܗ ܘܒܝܗܒܢ ܚܝܠܐ ܝܘܡ ܘܒܝܘܡܐ ܘܙܘܕܐ ܒܙܘܕܐ. ܓܪܘܘܣܐ ܝܘܚ ܘܚܠܘܢܐ ܝܘܚ ܒܗܡܙܡܢ ܕܡܪܝܐ ܕܝܠܗ ܚܘܪܕܝܬܢ. ܕܠܐ ܕܝܗ ܒܪܢܫܐ ܗܝܟ ܥܕܢܐ ܠܐ ܡܨܐ ܕܚܝܐ. ܘܗܪ ܕܐܗܐ ܪܘܚܐ ܕܐܚܢܢ ܕܐܝܬܠܢ ܒܗܝܡܢܘܬܢ ܒܡܪܝܐ ܘܒܩܪܝܬܢ ܒܟܬܒܐ ܩܕܝܫܐ، ܕܘܙܘܬܐ ܗܪ ܗܝ ܪܘܚܐ ܝܗܘܐ، ܩܕ ܪܘܚܐ ܕܩܘܕܫܐ ܕܐܬܩܪܐ ܒܠܒܐ ܕܗܘ ܐܢܫܐ ܕܝܗܘܐ ܡܢ، ܦܝܫܐ ܡܚܝܐ ܙܩܝܦܐ ܡܢ ܡܪܢ، ܘܕܥܪܗ ܐܡܝܪܗ ܩܐ ܡܪܢ: ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ، ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ. ܗܘ ܓܢܒܐ، ܓܘ ܕܗܘ دقيقة ܐܚܪܝܐ، ܪܘܚܐ ܕܩܘܕܫܐ ܐܬܩܪܐ ܒܠܒܗ، ܩܕ ܝܕܥ ܠܗ ܗܘ ܕܝܠܗ ܒܦܠܓܐ ܟܠܝܐ، ܗܘ ܝܠܗ مخلص ܕبشرية ܟܠܗ، ܗܘ ܝܠܗ ܦܪܘܩܐ ܕܥܠܡܐ، ܗܘ ܝܠܗ Savior of the world. ܩܐ ܒܘܬ ܕܐܗܐ ܕܥܪܗ ܒܪܘܚܐ ܕܡܪܝܐ ܐܡܝܪܗ: ܝܐ ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ. ܝܕܥ ܠܗ ܟܠ ܡܢܕܝ ܕܝܗܘܐ ܓܢܝܒܗ، ܟܠ ܡܢܕܝ ܕܝܗܘܐ ܩܢܝܗ، ܚܫ ܠܗ ܙܒܠܐ، ܦܝܫ ܠܗ ܪܘܦܐ، ܘܗܘ ܝܠܗ ܓܘ ܕܗܝ ܥܕܢܐ ܕܡܘܬܐ ܝܠܗ. ܐܝܢܐ ܪܥܫ ܠܗ ܠܓܢܗ ܓܘ ܕܗܘ دقيقة ܐܚܪܝܐ، ܛܠܒ ܠܗ ܡܢ ܕܗܘ ܕܟܐ ܦܪܩ، ܛܠܒ ܠܗ ܡܢ ܕܗܘ ܕܟܐ ܝܗܒܠ ܚܝ̈ܐ، ܟܕ ܗܘ ܕܝܠܗ ܥܠ ܩܝܣܐ ܕܙܩܝܦܐ ܕܝܗܒܠ ܚܝ̈ܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܟܕ ܗܘ ܓܘ ܕܐܢ ܐܗܘܠܬ̈ܐ ܒܙܡܪ̈ܐ ܓܘ ܐܝܕܗ ܓܘ ܐܩܠܗ، ܟܠܝܠܐ ܕܟܬܘܐ ܒܪܝܫܗ، ܘܦܓܪܗ ܟܝܚܐ ܘܢܒܝܠܐ ܛܥܝܢܐ ܙܩܝܦܐ ܕܝܗ، ܐܝܢܐ ܓܘ ܕܗܝ ܥܕܢܐ ܕܐܗܘܠ ܝܠܗ ܓܘ ܕܗܝ ܥܝܩܘܬܐ ܘܓܘ ܕܐܢ ܚܫ̈ܐ ܩܕ ܡܪܢ ܒܥܒܪܐ ܝܠܗ ܓܘܗ، ܐܝܢܐ ܠܐ ܝܠܗ ܡܢܫܘܝܐ ܩܕ ܚܕ ܚܛܝܐ ܒܛܠܒܐ ܝܠܗ ܡܢܗ، ܠܐ ܫܒܩ ܠܗ. ܠܐ ܫܒܩ ܠܗ. ܐܘܦܢ ܝܠܗ ܡܪܢ ܓܘ ܕܐܢ ܥܓܙܝܬ̈ܗ، ܐܝܢܐ ܠܐ ܫܒܩ ܠܗ. ܣܒܒ ܐܢܐ ܝܘܢ ܪܥܝܐ ܛܒܐ. ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܓܘ ܕܗܘ دقيقة ܐܚܪܝܐ ܐܡܝܪܗ ܩܐ ܕܝܗ: ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܟܡܐ ܝܠܗ ܡܚܕܝܢܬܐ؟ ܐܝܟ ܕܐܢ ܐܢܬ ܟܠܝܐ ܝܘܬ ܩܡ ܚܕ ܕܝܢܐ، ܓܘ ܚܕ محكمة، ܓܘ ܚܕ court، ܥܒܝܕܐ ܝܘܬ ܚܕ ܓܘܢܚܐ ܪܒܐ ܓܘܪܐ، ܕܪܩܘܒܠ ܕܐܬܪܐ ܩܝܡܐ ܝܘܬ. ܟܠܐ ܗܘ ܕܝܢܐ ܐܡܪ: ܐܢܐ ܩܡ ܚܙܢ ܠܗ ܟܠܗ ܩܨܬܐ ܕܝܘܟ، ܐܝܢܐ ܐܢܐ ܦܚܘܠܘܟ ܝܘܢ. ܚܘܫ ܐܙܕ ܝܘܬ. ܓܘ دقيقة ܐܚܪܝܐ ܡܫܝܚܐ ܝܗܒܠ ܠܗ ܩܐ ܕܐܗܐ ܐܢܫܐ ܗܘ ܕܝܗܘܐ ܡܠܦܢܘܬܐ، ܐܢܫ̈ܐ ܟܐ ܐܡܪܝ، ܗܠܒܬ، ܘܗܝܡܢܘܬܢ ܝܠܗ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ. ܐܦܢ ܓܘ ܟܬܒܐ ܩܕܝܫܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܠܐ ܝܠܗ ܟܬܝܒܬܐ ܐܢ ܝܗܘܐ ܗܘ ܕܡܢ ܝܡܝܢܐ. ܐܝܢܐ ܗܝܡܢܘܬܢ ܐܝܐ ܝܠܗ ܩܕ ܝܗܘܐ ܗܘ ܕܡܢ ܝܡܝܢܐ. ܩܐ ܕܝܗ ܡܪܢ ܐܡܝܪܗ: ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܐܝܢܐ ܚܙܝܡܘܢ ܗܘ ܐܚܪܢܐ، ܡܢ ܓܒܐ ܕܗܡܢ ܗܘܐ ܐܘܦ ܗܘ، ܩܐ ܡܪܢ ܒܐܡܪܐ ܝܠܗ: ܐܢ ܐܢܬ ܝܘܬ ܡܠܟܐ ܘܐܢ ܐܢܬ ܝܘܬ ܡܫܝܚܐ ܘܐܢ ܐܢܬ ܝܘܬ ܟܠ ܡܢܕܝ ܐܝܟ ܕܝܢܐ ܒܐܡܪܐ، ܦܪܩ ܩܐ ܓܢܘܟ، ܦܪܩ ܩܐ ܕܝܢ. ܝܥܢܝ ܬܚܡܘܢܐ ܝܗܘܐ ܒܘܬ ܓܢܗ ܐܚܟܝ ܕܚܝܐ ܓܘ ܕܐܗܐ ܕܘܢܝܐ. ܐܝܢܐ ܗܘ ܕܡܢ ܝܡܝܢܐ ܠܐ، ܬܚܡܢ ܠܗ ܒܘܬ ܚܝ̈ܐ ܐܒܕܝܢܝ̈ܐ. So ܐܢܬ ܡܘܕܝ ܝܘܬ ܓܫܘܩܐ؟ ܬܚܡܘܢܐ ܝܘܬ ܕܚܝܬ ܐܚܟܝ ܒܕܐܢܝ ܚܝ̈ܐ، ܝܢ ܬܚܡܘܢܐ ܝܘܬ ܠܚܝ̈ܐ ܐܒܕܝܢܝ̈ܐ؟ So ܐܢ ܝܘܬ ܐܢܬ ܘܐܢܐ، ܘܐܢܬ ܕܝܘܬ ܒܫܡܥܝ، ܐܢ ܒܥܝܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܬܝܡܘܢ ܐܘܦ ܐܢܐ ܘܐܚܬܘܢ ܕܥܪܚ ܐܡܪܚ ܩܐ ܡܪܢ ܝܫܘܥ ܡܫܝܚܐ: ܡܪܢ، ܬܟܪܬ ܠܢ ܓܘ ܡܠܟܘܬܘܟ ܐܝܡܢ ܕܐܬܝܬ. ܬܘܒܚ ܘܐܡܪܚ: ܡܪܢ، ܬܟܪܬ ܠܢ ܓܘ ܡܠܟܘܬܘܟ ܐܝܡܢ ܕܐܬܝܬ. ܩܐ ܒܘܬ ܕܐܗܐ، ܐܝܟ ܕܐܡܪܝ، ܐܗܐ ܐܢܫܐ ܗܕܟܐ ܝܗܘܐ، ܝܥܢܝ ܓܘ دقيقة ܐܚܪܝܐ ܛܠܒ ܠܗ. ܘܗܪ ܒܕܗܝ ܥܕܢܐ ܝܗܘܐ ܐܘܦ ܕܘܝܕ ܡܠܟܐ ܐܝܟ ܕܐܡܪܝ ܩܐ ܕܝܘܟܘܢ، ܐܗܐ ܝܗܘܐ ܗܝ ثقة ܕܐܝܬ ܗܘܐ ܠܗ، ܗܝ ܗܝܒܝ ܕܐܝܬ ܗܘܐ ܠܗ، ܩܕ ܗܝܟ ܥܕܢܐ ܠܐ ܝܗܘܐ ܪܦܘܝܐ ܐܝܕܐ ܡܢ ܡܪܝܐ. ܗܝܟ ܥܕܢܐ. ܝܐ ܡܪܝܐ، ܬܟܪܬ ܗܡܙܡܢܘܟ ܝܢ ܩܘܠܐ ܕܝܗܒܐ ܠܘܟ ܩܐ ܕܝܘܟ. ܘܐܢܐ ܒܕܐܢܝ ܗܡܙܡܢܘܟ ܐܢܐ ܫܩܠ ܠܝ ܠܒܐ. ܚܪܬܐ ܐܙܠܚ ܓܪܓܐ ܕ51 ܡܢ ܡܙܡܘܪܐ ܕ119، ܒܐܡܪܐ ܝܠܗ ܥܘܠܐ ܐܠܨܘܢ ܘܡܢ ܢܡܘܣܟ ܠܐ ܣܛܝܬ. ܥܘܠܐ ܩܡ ܡܠܝܨܝ ܠܝ، ܝܥܢܝ ܐܢܝ ܕܝܢܐ ܫܘܗܪܐ ܒܫܩܠܐ، متكبرين. ܝܥܢܝ ܓܚܟ ܠܗܘܢ ܒܝܝ، ܡܣܚܘܪܐ ܝܢܐ ܒܝܝ. ܐܝܢܐ ܐܢܐ ܡܢ ܗܡܙܡܢܘܟ ܠܐ ܦܠܛ ܠܝ ܝܐ ܡܪܝܐ. I was not driven away. ܐܢܐ ܦܝܫ ܠܝ ܓܘ ܗܡܙܡܢܘܟ ܝܐ ܡܪܝܐ. المتكبرون، arrogance، ܐܢܝ ܕܝܢܐ ܫܘܗܪܐ ܡܠܝܐ. ܗܕܟܐ ܒܐܡܪܐ استهزأوا بي إلى الغاية. ܝܥܢܝ ܒܚܕ ܓܗܐ ܩܡ ܡܣܠܝ ܠܝ. ܐܝܢܐ ܐܢܐ ܡܢ ܢܡܘܣܘܟ ܠܐ ܦܠܛ ܠܝ. ܘܐܢ ܬܚܡܢܚ، ܐܢ ܓܫܩܚ ܐܕܝܘܡ، ܝܥܢܝ ܐܡܪܚ ܚܕ ܐܢܫܐ ܝܠܗ ܕܘܙܘܬܐ ܡܗܘܡܢܐ. ܘܐܝܡܢ ܒܠܝܓܐ ܝܠܗ ܒܟܬܒܐ ܩܕܝܫܐ ܒܩܪܝܐ ܝܠܗ، ܝܢ ܒܩܪܝܐ ܝܠܗ. ܘܐܝܡܢ ܕܗܡܫܐ ܐܝܕܝܗܝ ܠܫܡܝܐ ܡܘܪܡܐ ܝܢܐ ܘܨܠܘܝܐ ܝܢܐ ܘܒܛܠܒܐ ܡܢ ܐܠܗܐ. ܐܝܡܢ ܕܓܘ ܚܝܝܗܝ ܘܓܘ ܒܝܬܘܬܝܗܝ ܠܝܬ ܠܗܘܢ ܚܕ ܡܢܕܝ ܫܒܘܩ ܡܢ ܦܪܘܩܐ ܕܥܠܡܐ. ܘܐܝܡܢ ܕܟܐ ܦܠܛܝ ܚܕܪܝ ܝܙܠܝ ܝܬܝ ܓܫܩܝ ܕܘܢܝܐ ܘܚܙܝ ܡܢܕܝܢ̈ܐ، ܐܝܢܐ ܐܘܦܢ ܝܢܐ ܒܚܙܝܐ ܥܝܢܝܗܝ ܐܗܐ ܕܘܢܝܐ، ܐܝܢܐ ܐܢܝ ܥܝܢܝܗܝ ܦܬܝܚܐ ܝܢܐ ܠܕܗܝ ܕܘܢܝܐ ܐܚܪܬܐ. ܓܫܘܩܐ ܝܢܐ ܠܝܫܘܥ ܡܫܝܚܐ ܩܕ ܨܠܐ ܘܐܡܪ ܩܐ ܕܝܗܝ ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܕܡܠܟܘܬܐ ܦܝܫܠܗ ܗܘܕܠܬܐ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ ܗܕܟܐ ܐܢܫ̈ܐ، ܓܘ ܕܐܗܐ ܙܒܢܐ، ܓܘ ܕܐܗܐ ܙܒܢܐ ܕܒܚܝܐ ܝܘܚ ܓܘܗ، ܘܗܡܫܐ، ܠܐ ܐܚܟܝ ܐܗܐ ܙܒܢܐ، ܗܡܫܐ، ܐܢܫ̈ܐ ܕܝܢܐ ܩܘܪܒܐ ܕܐܠܗܐ، ܐܢܫ̈ܐ ܕܝܢܐ ܒܨܘܡܐ، ܐܢܫ̈ܐ ܕܝܢܐ ܒܨܠܘܬܐ، ܐܢܫ̈ܐ ܕܝܢܐ ܒܕܟܝܘܬܐ ܕܠܒܐ، ܐܢܫ̈ܐ ܕܝܢܐ ܦܫܝܛܐ، ܐܢܫ̈ܐ ܕܝܢܐ ܩܘܪܒܐ ܕܡܪܝܐ ܩܕ ܠܐ ܡܨܝ ܣܢܝ ܐܚܪܢܐ، ܡܚܒܢ̈ܐ ܩܐ ܐܢܫ̈ܐ. ܣܛܢܐ ܡܘ ܝܥܒܕ؟ ܟܐ ܫܒܩ ܐܢܫ̈ܐ ܐܚܪ̈ܢܐ ܩܕ ܡܝܬܝ ܠܗܘܢ ܡܟܪܒܝ ܡܣܩܕܝ ܘܡܡܪܥܝ ܩܐ ܗܕܟܐ ܐܢܫ̈ܐ، ܩܐ مؤمنين، ܩܐ ܐܢܫ̈ܐ ܡܗܘܡܢ̈ܐ. ܐܝܟ ܕܥܒܕ ܠܗܘܢ ܒܕܘܝܕ ܡܠܟܐ. ܒܐܡܪܐ ܝܠܗ ܥܘܠܐ، ܡܨܚ ܐܡܪܚ، ܐܢܝ ܐܢܫ̈ܐ ܫܘܗܪܢ̈ܐ متكبرين. ܗܕܟ ܥܒܕ ܠܗܘܢ استهزاء ܒܝܝ، ܗܕܟ ܡܘܣܚܪ ܠܗܘܢ ܒܝܝ، ܐܝܢܐ ܐܢܐ ܡܢ ܢܡܘܣܘܟ ܠܐ ܦܠܛ ܠܝ. So ܣܛܢܐ ܟܐ ܓܪܒ ܠܗ ܐܗܐ ܡܢܕܝ. ܐܝܢܐ ܗܘ ܐܢܫܐ ܕܟܠܐ ܓܘ ܗܡܙܡܢ̈ܐ ܕܐܠܗܐ، ܗܘ ܐܢܫܐ ܕܗܡܢ ܒܗܡܙܡܢ̈ܐ ܕܐܠܗܐ، ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܦܐܫ ܡܘܝܩܐ. ܗܝܟ ܥܕܢܐ ܠܐ ܦܐܫ ܥܓܙܐ. ܘܓܫܩܘܢ ܠܓܘܪܒܐ ܦܪܝܫܐ ܦܪܝܫܐ، ܓܘܪܒܐ ܕܢܒܝ̈ܐ، أنبياء، ܓܫܩܘܢ ܠܓܘܪܒܐ ܕܫܠܝܚ̈ܐ. ܝܥܢܝ ܡܘ ܥܒܕ ܠܗܘܢ ܪܫ ܪܣܘ ܕܡܪܢ؟ ܗܘ ܩܕܡܝܐ، ܣܗܕܐ ܩܕܡܝܐ ܒܚܙܝܐ ܝܘܚ ܐܢ ܝܠܗ ܝܥܩܘܒ ܝܢ ܣܛܦܢܘܣ. ܝܥܢܝ ܩܛܠܐ ܩܡ ܩܛܠܝ ܠܗܘܢ، ܗܠ ܕܗܘ دقيقة ܐܚܪܝܐ ܟܠܝ ܠܗܘܢ ܓܘ ܗܝܡܢܘܬܐ. ܡܣܚܘܪܐ ܝܗܘܐ ܒܝܗܝ، ܒܡܪܢ ܓܢܗ ܡܣܚܘܪܐ ܝܗܘܐ. ܗܘ ܩܝܣܐ ܕܙܩܝܦܐ، ܐܢ ܝܘܬ ܒܪܘܢܐ ܕܐܠܗܐ ܬܐ ܨܠܝ. ܘܐܝܟ ܕܐܡܝܪܝ ܩܐ ܕܝܘܟܘܢ، ܠܐ ܝܗܘܐ ܐܢܫ̈ܐ ܗܡܙܘܡܐ، ܣܛܢܐ ܗܡܙܘܡܐ ܓܘ ܦܘܡܐ ܕܐܢܫ̈ܐ. ܐܢ ܝܘܬ ܒܪܘܢܐ ܕܐܠܗܐ ܬܐ ܨܠܝ ܕܗܡܢܚ ܒܝܘܟ. ܐܘܦ ܒܝܘܟ، ܐܘܦ ܒܝܚ ܗܪ ܗܘ ܡܢܕܝ ܝܢܐ ܥܒܕܐ ܐܕܝܘܡ. ܒܬ ܡܣܚܪܝ ܒܝܘܟܘܢ. ܘܡܣܚܘܪܐ ܝܢܐ ܒܝܢ. ܐܕܝܘܡ ܚܕ ܐܢܫܐ ܩܪܐ ܟܬܒܐ ܩܕܝܫܐ، ܒܬ ܐܡܪܝ ܗܐ، ܐܘܐ ܕܘܠܗ ܦܝܫܐ ܡܟܪܙܢܐ. ܝܢ ܐܝܟ ܕܐܡܝܪܝ، ܚܘܫܝ ܒܬ ܕܥܪ ܒܐܡܪܝ ܐܘܐ إنجيلي ܝܠܗ. ܐܘܢܓܠܝܐ ܝܠܗ. ܐܚܢܢ ܟܠܢ ܝܘܚ ܐܘܢܓܠܝ̈ܐ. ܐܢ ܐܚܢܢ ܠܐ ܡܫܚܕܚ ܫܡܐ ܕܡܪܢ ܝܫܘܥ ܡܫܝܚܐ، ܐܘܢܓܠܝܘܢ ܠܐ ܝܠܗ ܐܢܢܩܝܐ ܩܐ ܕܝܢ ܒܣ. ܐܒܗ̈ܬܐ ܕܥܕܬܐ ܕܝܢ ܡܘܕܝ ܝܢܐ ܥܒܝܕܐ؟ ܡܘ ܝܢܐ ܗܘܝܐ؟ ܐܝܡܢ ܕܚܝܫܐ ܝܢܐ ܡܘܟܪܙܐ ܓܘ China، ܓܘ ܕܘܟܢ̈ܐ ܐܚܪ̈ܢܐ، ܡܘܟܪܙܐ ܝܢܐ ܐܘܢܓܠܝܘܢ. ܝܥܢܝ ܐܢܝ ܒܐܡܪܚ إنجيليين ܝܗܘܘ؟ ܝܗܘܘ ܡܫܚܕܢ̈ܐ. ܟܠ ܚܕ ܐܢܫܐ ܕܡܫܚܕ ܫܡܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܐܘܢܓܠܝܐ. ܣܒܒ ܡܫܚܘܕܐ ܝܠܗ ܐܘܢܓܠܝܘܢ، ܐܘܢܓܠܝܘܢ. ܡܫܚܘܕܐ ܝܠܗ البشارة. ܡܫܚܘܕܐ ܝܠܗ كتاب المقدس. ܡܫܚܘܕܐ ܝܠܗ ܗܡܙܡܢ ܕܡܪܝܐ ܕܦܝܫܠܗ ܝܗܒܠܬܐ ܩܐ ܕܝܢ ܒܡܪܢ ܝܫܘܥ ܡܫܝܚܐ. ܐܢ ܚܕ ܐܢܫܐ ܐܕܝܘܡ ܦܫܡ ܝܢ ܛܠܒ ܦܚܠܬܐ ܡܢ ܐܠܗܐ ܘܬܘܒ ܘܫܚܠܦܝ ܚܝ̈ܐ ܕܝܗ، ܐܢܫ̈ܐ ܡܣܚܪܝ ܒܝܗ، ܐܝܟ ܕܡܘܣܚܪ ܒܕܘܝܕ، ܡܣܚܪܝ ܒܝܗ، ܒܬ ܐܡܪܝ ܗܐ، ܚܙܝܡܘܢ ܕܘܠܗ ܥܒܝܪܐ ܓܘ كآبة. ܐܗܐ ܐܢܫܐ ܕܘܠܗ ܐܝܬܠܗ depression. ܐܝܡܢ ܕܚܕ ܐܢܫܐ ܬܘܘܒܐ ܝܠܗ، ܒܨܝܡܐ ܝܠܗ ܘܨܠܘܝܐ ܝܠܗ ܘܗܡܫܐ ܓܘ ܒܝܬܐ ܝܬܝܒܐ ܒܠܝܓܐ ܒܗܡܙܡܢ ܕܐܠܗܐ، ܐܡܪܝ ܗܘ ܐܢܫܐ ܓܘ كآبة ܝܠܗ. ܐܝܢܐ ܚܕ ܐܢܫܐ ܒܪܩܕܐ ܝܠܗ ܘܒܙܡܪܐ ܝܠܗ ܘܒܫܬܝܐ ܝܠܗ ܘܒܪܘܝܐ ܝܠܗ ܘܟܠܗ ܐܘܝܢ ܕܕܘܢܝܐ ܐܝܟ ܕܐܡܪܚ ܒܥܒܕܐ ܝܠܗ، ܐܡܪܝ ܗܘ ܐܢܫܐ ܗܘܢܢܐ ܝܠܗ، ܨܦܝܝ ܐܢܫܐ. ܘܝ، ܐܡܝܪܗ ܩܐ ܕܝܢ ܡܪܝܐ ܓܘ ܐܫܥܝܐ ܢܒܝܐ، ܘܝ ܩܐ ܕܗܘ ܕܐܡܪ ܩܐ ܒܗܪܐ ܚܫܟܐ ܘܚܫܟܐ ܒܗܪܐ. ܘܝ ܩܐ ܕܗܘ ܕܐܡܪ ܩܐ ܡܝ̈ܐ ܚܠܝ̈ܐ ܡܪܝܪ̈ܐ ܘܡܪܝܪ̈ܐ ܚܠܝ̈ܐ. ܐܕܝܘܡ ܐܘܦ ܕܝܘܢ ܕܝܢ ܠܐ ܝܠܗ ܕܘܙ. ܐܘܦ ܕܝܘܢ ܕܝܢ ܠܐ ܝܠܗ ܕܘܙ. ܐܝܡܢ ܒܚܙܝܐ ܝܘܚ ܐܢܫ̈ܐ ܡܗܘܡܢ̈ܐ، ܐܢܫ̈ܐ ܩܪܒܘܢܐ ܠܓܒܐ ܕܐܠܗܐ، ܐܢܫ̈ܐ ܬܘܘܒܐ، ܐܢܫ̈ܐ ܒܕܝܪܐ ܒܨܘܡܐ ܒܨܠܘܬܐ، ܚܝ̈ܐ ܫܚܠܘܦܐ، ܪܘܚܐ ܕܩܘܕܫܐ ܡܚܕܘܬܐ ܩܕ ܗܘܝ ܠܗܘܢ، ܗܘܝ ܚܝ̈ܐ ܚܕܬܐ ܓܘܗ، ܚܝܝ ܚܝ̈ܐ ܕܬܘܒܬܟܪܘܬܐ، ܐܚܢܢ ܡܣܚܘܪܐ ܝܘܚ ܒܝܗ. ܘܝ ܐܠܢ. ܘܝ ܐܠܢ. ܐܝ ܕܡܫܝܚܐ ܐܡܝܪܗ ܘܝ ܠܕܐܢܝ ܕܓܚܟܝ ܐܕܝܐ. ܐܕܝܘܡ ܓܚܟܐ ܝܘܚ ܐܚܢܢ ܒܐܢܫ̈ܐ ܡܗܘܡܢ̈ܐ. ܘܝ ܐܠܢ. ܣܒܒ ܒܬ ܒܟܝ. ܒܬ ܒܟܝ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܦܝܫܚ ܡܘܝܩܐ. ܚܙܝܡܘܢ ܦܘܠܘܣ ܫܠܝܚܐ ܓܘ ܟܠܗ، ܝܥܢܝ، ܐܢ ܟܬܘܢܝܬ̈ܐ ܘܐܝܟ ܕܐܡܝܪܝ ܩܡ ܚܕܟܡܐ ܥܕܢܬ̈ܐ ܩܐ ܕܝܘܟܘܢ ܓܡܝ ܘܫܡܛ ܠܗ ܘܓܘ ܝܡܐ ܘܓܘ ܩܪܬܐ ܘܡܚܝܬ̈ܐ ܘܩܡܟܝ̈ܐ ܘܟܠܗ ܟܦܝܢܐ ܘܨܗܝܐ ܘܟܠ ܐܢܐ ܡܢܕܝܢ̈ܐ. ܐܝܢܐ ܒܕܝܪܐ ܝܠܗ ܐܝܡܢ ܒܟܬܒܐ ܝܠܗ ܩܐ ܛܝܡܬܐܘܣ، ܓܘ ܐܓܪܬܐ ܕܬܪܝ ܕܦܘܠܘܣ ܫܠܝܚܐ ܩܐ ܛܝܡܬܐܘܣ، ܩܦܠܐܘܢ 3 ܘܓܪܓܐ 12، ܒܐܡܪܐ ܝܠܗ: ܟܠܗ ܐܢܝ ܕܒܥܝ ܚܝܝ ܒܕܟܝܘܬܐ، ܒܟܐܢܘܬܐ، ܓܘ ܝܫܘܥ ܡܫܝܚܐ، ܒܬ ܦܝܫܝ ܟܘܡܪ̈ܐ. ܒܬ ܦܝܫܝ ܡܘܕܝ؟ Persecute ܥܒܝܕܐ. وجميع الذين يريدون أن يعيشوا بالتقوى في المسيح يسوع يضطهدون. ܒܬ ܦܝܫܝ ܡܘܝܩܐ. ܝܥܢܝ، ܐܕܝܘܡ ܠܐ، ܩܡܘ؟ ܣܒܒ ܣܛܢܐ ܝܠܗ ܐܗܐ ܡܢܕܝ ܥܒܕܐ ܝܠܗ. ܐܕܝܘܡ ܠܐ ܝܠܗ ܥܓܒܘܬܐ ܩܕ ܚܕ ܐܢܫܐ ܐܝܡܢ ܐܬܝܐ ܝܠܗ ܐܝܟ ܕܐܡܝܪܝ ܚܝܘܗ ܫܚܠܘܦܐ ܝܢܐ ܘܩܪܒܘܢܐ ܠܓܒܐ ܕܐܠܗܐ ܘܒܐܬܝܐ ܬܘܘܒܐ ܘܒܥܐ ܚܝܐ ܚܝ̈ܐ ܕتقوى، ܐܢ ܚܝ̈ܐ ܕrighteousness ܐܝܟ ܕܐܡܪܚ، ܟܠܗ ܗܠܐ ܐܢܫ̈ܐ ܡܣܚܘܪܐ ܝܢܐ ܒܝܗ. ܣܛܢܐ ܠܐ ܪܦܐ ܐܝܕܐ ܡܢܢ. ܐܡܝܪܗ ܡܪܢ ܩܐ ܫܡܥܘܢ ܟܐܦܐ، ܣܛܢܐ ܒܥܐ ܣܪܕ ܠܘܟܘܢ. ܐܝܟ ܐܪܝܐ ܟܠܝܐ ܒܬܪܢ ܣܛܢܐ ܘܒܥܐ ܣܪܕ ܠܢ، ܦܪܦܣ ܠܢ، ܡܪܚܩ ܠܢ ܓܒܐ ܕܡܫܝܚܐ. ܐܝܢܐ ܐܢ ܐܢܬ ܘܐܢܬ ܝܘܬ ܐܣܝܪܐ ܒܡܪܢ ܘܗܝܒܝܘܟܘܢ ܥܠܘܗ ܝܠܗ، ܡܢ ܡܢܝ ܒܬ ܙܕܥܝܬܘܢ؟ ܠܐ ܫܘܠܛܢ̈ܐ ܘܠܐ ܚܘܟܡ̈ܐ ܘܠܐ ܚܝܠܘ̈ܬܐ ܘܠܐ ܫܡܝܐ ܘܠܐ ܡܠܐܟ̈ܐ ܡܨܝ ܡܪܚܩܝ ܠܢ ܡܢ ܚܘܒܐ ܕܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܗܝܟ ܚܕ ܠܐ ܡܨܐ ܡܪܚܩ ܠܢ. ܘܐܢ ܦܝܫܚ ܩܛܝܠܐ ܙܐ ܒܘܬ ܚܛܪ ܫܡܐ ܕܡܪܢ ܝܫܘܥ ܡܫܝܚܐ، ܣܒܒ ܗܡܙܡܢ ܕܐܠܗܐ ܡܟܪܘܙܐ ܝܘܚ، ܘܣܒܒ ܕܪܩܘܒܠܢ ܒܩܝܡܐ ܝܢܐ، ܐܝܡܢ ܡܟܪܘܙܐ ܝܘܚ ܗܡܙܡܢ ܕܐܠܗܐ، ܐܚܢܢ ܚܕܝܐ ܒܬ ܩܒܠܚ ܠܗ. ܣܒܒ ܠܐ ܙܕܥܚ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܣܒܒ ܐܢܐ ܒܝܕܥܝܐ ܝܘܢ ܒܡܢܝ ܝܘܢ ܗܘܡܢܐ. ܐܝܢܐ ܗܘ ܕܝܠܗ ܪܚܩܐ ܡܢ ܐܠܗܐ ܘܠܐ ܗܡܢ ܒܐܠܗܐ، ܒܡܢܝ ܝܠܗ ܗܘܡܢܐ؟ ܒܓܢܗ؟ ܓܢܘܟ ܠܐ ܡܨܝܐ ܦܪܩܐ ܠܘܟ ܘܠܐ ܡܨܝܐ ܦܪܩܐ ܠܟܝ. ܩܐ ܒܘܬ ܕܐܗܐ ܐܚܢܢ ܡܘܚܒ̈ܝ، ܓܘ ܟܠ ܐܢܝ ܙܒܢ̈ܐ ܕܒܚܝܐ ܝܘܚ ܒܝܗ، ܗܘܝܐ ܗܝܒܝܢ ܒܐܠܗܐ ܘܗܡܙܡܢ ܕܐܠܗܐ. ܘܐܝܟ ܕܐܡܝܪܗ ܩܐ ܕܝܢ ܡܢܕܪܫ ܦܘܠܘܣ ܫܠܝܚܐ، ܐܘܦܢ ܒܥܒܪܐ ܝܘܚ ܓܘ ܥܝܩܘܝܬ̈ܐ، ܓܘ ܟܠ ܟܬܘܢܝܬ̈ܐ ܕܒܥܒܪܐ ܝܘܚ، ܐܠܐ ܗܘܝܐ ܗܡܙܡܢ ܕܐܠܗܐ ܝܗܒܠܬܐ ܕܠܒܐ ܩܐ ܕܝܢ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 8 ܘܓܪܓܐ 18، ܒܐܡܪܐ ܚܫܐ ܕܐܗܐ ܙܒܢܐ، ܚܫܐ ܕܐܗܐ ܙܒܢܐ ܠܐ ܦܝܫܝ ܡܩܘܝܣܐ ܒܕܗܘ ܚܩܪܐ، ܒܕܗܘ مجد، ܒܕܗܘ glory ܕܐܝܢܝ ܕܦܝܫܐ ܝܠܗ ܗܕܝܪܐ ܩܕ ܦܐܫ ܓܠܝܐ ܒܝܢ. ܝܥܢܝ ܩܡ ܡܡܪܥܝ ܠܘܟ، ܩܡ ܨܥܪܝ ܠܘܟ، ܩܡ ܗܘܡܙܡ ܠܗܘܢ ܐܠܘܟ، ܩܡ ܦܠܛܝ ܠܘܟ ܒܝܫܐ، ܩܡ ܦܠܛܝ ܠܘܟ ܡܢܕܝܢ̈ܐ ܐܚܪ̈ܢܐ، ܘܐܢܬ ܝܘܬ ܟܠܝܐ ܓܘ ܗܝܡܢܘܬܐ، ܐܢܬ ܟܠܗ ܩܒܘܠܐ ܝܘܬ، ܐܝܟ ܕܐܢ ܡܫܝܚܐ ܗܘܐ ܠܗ ܟܠܝܐ ܓܘ ܦܪܨܘܦܐ ܕܝܘܟ. ܟܠܗ ܩܒܘܠܐ ܝܘܬ ܒܘܬ ܚܛܪ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܕܡܪܢ ܐܡܝܪܝ ܩܐ ܕܝܘܟܘܢ ܩܡ ܚܕܟܐ ܕܐܡܝܪܗ، ܛܘܒܐ ܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ، ܟܡܪܝ ܠܘܟܘܢ، ܐܡܪܝ ܟܠ ܗܡܙܡܢ ܒܝܫܬܐ، ܐܡܪܚ ܒܝ ܒܕܓܠܘܬܐ، ܚܕܝܡܘܢ ܦܨܘܚܘܢ ܣܒܒ ܗܠܩܘܟܘܢ ܙܝܕ ܠܗ ܒܫܡܝܐ. ܚܕܝܡܘܢ ܦܨܘܚܘܢ. ܗܐ، ܚܕܝܡܘܢ ܦܨܘܚܘܢ. ܗܕܟܐ ܝܠܗ، ܚܕ ܐܢܫܐ ܕܝܠܗ ܡܗܘܡܢܐ، ܚܕ ܐܢܫܐ ܕܝܠܗ مؤمن، ܚܕ ܐܢܫܐ ܕܝܠܗ، ܚܕܐ ܒܟܬܐ ܕܝܠܗ ܩܘܪܒܐ ܕܡܪܝܐ، ܗܕܟܐ ܚܕܝ. ܓܘ ܟܠܗ ܥܝܩܘܝܬ̈ܐ، ܓܘ ܟܠܗ ܠܘܡܐ ܕܝܗ، ܓܘ ܟܠܗ ܡܢܕܝܢ̈ܐ ܕܐܬܝ ܒܪܝܫܗ، ܐܢܝ ܗܘܝ ܚܕܝܐ. ܚܕܝܐ ܗܘܝ. ܩܡܘܕܝ؟ ܣܒܒ ܬܚܡܘܢܐ ܝܢܐ ܡܘܕܝ ܐܠܗܐ ܒܬ ܓܠܐ ܩܐ ܕܥܬܝܕ ܩܐ ܕܝܗܝ. ܩܐ ܒܘܬ ܕܐܗܐ ܟܐ ܓܪܒܝ ܡܨܢ ܐܡܪܢ ܗܪܛܝܩܐ، ܐܢܫ̈ܐ ܠܐ ܡܗܘܡܢ̈ܐ ܡܨܢ ܐܡܪܢ، heretics، ܟܐ ܓܪܒܝ ܩܕ ܡܫܟܚܝ ܚܕ ܚܩܪܐ ܩܐ ܓܢܝܗܝ، ܚܕ glory ܡܫܟܚܝ ܩܐ ܓܢܝܗܝ. ܐܝܢܐ ܐܚܢܢ ܓܘ ܟܠ ܐܢܝ ܡܢܕܝܢ̈ܐ ܕܥܒܕܝ ܠܗܘܢ ܘܣܛܢܐ ܕܥܒܕ ܠܗܘܢ، ܐܚܢܢ ܠܐ ܪܦܝܐ ܗܝܡܢܘܬܢ ܘܠܐ ܕܥܪܚ ܡܢ ܗܡܙܡܢ ܕܐܠܗܐ. ܕܘܝܕ ܡܠܟܐ ܐܡܝܪܗ، ܐܢܐ ܓܘ ܟܠ ܡܢܕܝܢ̈ܐ، ܒܐܡܪܐ ܝܠܗ، ܡܘܣܚܪܗܘܢ ܒܝ ܠܚܕ ܕܪܓܐ ܪܒܐ ܪܡܐ، ܩܡ ܡܡܪܥܝ ܠܝ ܡܨܢ ܐܡܪܢ، ܐܢܝ متكبرون، ܐܢܝ arrogance، ܐܝܢܐ ܐܢܐ ܡܢ شريعة ܕܝܘܟ ܠܐ ܦܠܛ ܠܝ، ܡܢ ܗܡܙܡܢ ܕܝܘܟ ܠܐ ܦܠܛ ܠܝ. ܩܐ ܒܘܬ ܕܐܗܐ ܐܘܦ ܐܢܫܐ ܡܗܘܡܢܐ ܓܘ ܟܠ ܡܢܕܝܢ̈ܐ ܕܐܬܝ ܒܪܝܫܗ، ܡܢ ܗܡܙܡܢ ܕܐܠܗܐ ܠܐ ܦܠܛ. ܣܒܒ ܗܡܙܡܢ ܕܐܠܗܐ ܒܬ ܫܒܩܐ ܠܗ، ܒܬ ܝܗܒܐ ܠܗ ܚܝܠܐ، ܘܗܝܟ ܥܕܢܐ تردد ܠܐ ܥܒܕ، ܠܐ ܕܥܪ ܡܢ ܗܡܙܡܢ ܕܐܠܗܐ. ܚܪܬܐ ܐܙܠܚ ܓܘ ܓܪܓܐ ܕ52، ܒܐܡܪܐ ܝܠܗ: ܕܟܪܬ ܕܝܢܝܟ ܡܪܝܐ ܕܡܢ ܥܠܡ ܘܕܒܝܥܬ ܘܗܘܐ ܠܝ ܠܡܪܕܘܬܐ. ܕܟܪܝ ܝܐ ܡܪܝܐ ܗܡܙܡܢܘܟ ܡܢ ܕܪ̈ܐ، ܐܝܟ ܕܐܡܪܚ، ܘܫܩܠ ܠܝ ܠܒܐ. ܗܘܐ ܠܗܘܢ ܩܐ ܕܝܝ سند، ܗܘܐ ܠܗܘܢ ܩܐ ܕܝܝ ܗܝܪܬܐ. ܐܝܟ ܕܐܡܝܪܝ ܩܕܡ ܚܕܟܐ، ܝܥܢܝ، ܣܛܢܐ ܡܢ ܕܗܘ ܕܦܠܝܛܐ ܝܠܗ، ܢܦܝܠܐ ܝܠܗ ܡܢ ܫܘܦܐ ܕܝܗ، ܡܢ ܕܪܓܐ ܕܝܗ، ܐܝܬܢ ܚܕ ܟܘܬܫܐ، ܚܕ صراع ܝܠܗ، ܬܪܝ forces ܝܢܐ. ܣܛܢܐ ܦܠܚܐ ܝܠܗ ܗܡܫܐ ܕܪܩܘܒܠ ܕܡܪܝܐ. ܣܛܢܐ ܦܠܚܐ ܝܠܗ ܕܪܩܘܒܠ ܕܡܪܝܐ. ܘܡܚܠܘܛܐ ܝܠܗ ܡܗܘܡܢ̈ܐ ܩܕ ܡܪܚܩ ܠܗܘܢ ܡܢ ܐܠܗܐ ܘܓܪܫ ܠܗܘܢ ܓܒܐ ܕܝܗ. ܩܐ ܒܘܬ ܕܐܗܐ ܐܝܓܗ ܕܐܗܐ ܕܘܝܕ ܡܠܟܐ ܒܐܡܪܐ ܝܠܗ: ܕܟܪܝ ܗܡܙܡܢܘܟ ܡܢ ܥܠܡ ܝܐ ܪܒܐ، ܝܐ ܡܪܝܐ، ܘܫܩܠ ܠܝ ܠܒܐ. ܒܚܦܨܠܗ ܐܚܢܢ، ܐܘܦܢ ܣܛܢܐ ܓܪܘܒܢ ܝܠܗ، ܐܝܢܐ ܬܝܡܘܢ ܚܙܝܡܘܢ ܫܩܠܚ ܠܒܐ ܒܗܡܙܡܢ̈ܐ ܕܐܠܗܐ ܡܢܕܪܫ. ܝܥܢܝ ܕܡܪܝܐ ܒܐܡܪܐ ܝܠܗ ܓܘ ܓܠܝܢܐ، ܝܥܢܝ رؤيا يوحنا، ܩܦܠܐܘܢ 2 ܘܓܪܓܐ ܕ10. ܒܐܡܪܐ ܝܠܗ: ܠܐ ܙܕܥܬ ܗܝܟ ܥܕܢܐ ܡܢ ܡܢܕܝ ܕܗܕܝܪܐ ܝܠܗ ܩܕ ܐܬܝ ܩܒܠܬ ܚܫܐ، ܝܢ ܥܓܙܬ ܒܘܬ ܕܝܗ. ܒܐܡܪܐ ܝܠܗ: ܗܐ ܣܛܢܐ ܓܪܘܒܐ ܝܠܗ ܩܕ ܕܪܐ ܚܕܟܡܐ ܡܢܘܟܘܢ ܓܘ ܕܘܣܟ ܩܕ ܦܝܫܝܬܘܢ ܓܘܪܒܐ، ܘܩܕ ܗܘܝܐ ܠܘܟܘܢ، ܘܒܬ ܗܘܝܐ ܩܐ ܕܝܘܟܘܢ ܥܝܩܘܬܐ 10 ܝܘܡܢ̈ܐ. ܐܝܢܐ ܚܙܝܡܘܢ، ܐܝܐ ܒܥܝܢ ܐܣܪܢܗ، ܘܐܝܕܐ ܕܘܝܕ ܡܠܟܐ ܐܡܝܪܗ: ܕܟܪܝ ܗܡܙܡܢܘܟ ܡܢ ܥܠܡ ܝܐ ܡܪܝܐ ܘܫܩܠ ܠܝ ܠܒܐ. ܐܝܢܐ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܡܪܝܐ ܓܘ رؤيا، ܐܝܟ ܕܐܡܝܪܝ، ܝܢ ܓܠܝܢܐ، ܝܢ Revelation 2:10. ܒܐܡܪܐ ܝܠܗ: ܗܘܝ ܡܗܘܡܢܐ ܗܠ ܡܘܬܐ، ܘܒܕ ܝܗܒܢ ܩܐ ܕܝܘܟ ܟܠܝܠܐ ܕܚܝ̈ܐ. كن أمينا إلى الموت، فسأعطيك إكليل الحياة. ܗܘܝ ܡܗܘܡܢܐ، ܝܥܢܝ، ܐܡܪܚ، ܗܘܝ ܠܘܟ ܐܝ trust ܒܐܠܗܐ ܗܠ ܕܗܘ دقيقة ܐܚܪܝܐ، ܘܐܢܐ ܒܬ ܝܗܒܢ ܩܐ ܕܝܘܟ ܚܝ̈ܐ ܐܒܕܝܢܝ̈ܐ. ܗܘܝ ܡܗܘܡܢܐ. ܟܠܗ ܓܘܪܒܐ ܕܥܒܪܚ، ܐܝܟ ܕܐܡܝܪܝ، ܠܐ ܪܚܩܢܚ، ܠܐ ܦܠܛܚ ܡܢ ܗܡܙܡܢ ܕܐܠܗܐ. ܘܐܢ ܓܫܩܚ، ܝܥܢܝ ܓܘ ܟܠܗ ܕܪ̈ܐ، ܟܬܒܐ ܩܕܝܫܐ ܒܕܘܙܘܬܐ، ܗܡܙܡܢ ܕܐܠܗܐ ܗܘܝܬܐ ܝܠܗ ܗܡܫܐ، عبر التاريخ ܡܨܚ ܐܡܪܚ ܠܗ، ܟܬܒܐ ܩܕܝܫܐ ܗܘܝܐ ܝܠܗ ܗܘ ܡܢܕܝ ܕܫܒܝܩܐ ܕܝܠܗ ܐܚܢܢ ܩܕ ܫܩܠܚ ܠܒܐ ܓܘ ܟܠܗ ܐܚܘܠܬ ܕܝܢ. ܘܗܪ ܗܕܟ ܙܐ ܐܢ ܓܫܩܚ ܕܘܝܕ ܡܠܟܐ ܐܝܡܢ ܒܐܡܪܐ ܝܠܗ، ܐܡܪܚ، ܝܥܢܝ ܒܥܐ ܒܚܕ ܦܨܠܐ ܡܕܟܪ ܘܡܘܕܥ ܩܐ ܕܝܢ ܩܕ ܐܚܢܢ، ܝܥܢܝ، ܗܕܪܬܐ ܝܠܗ ܩܕ ܒܬ ܢܦܠܚ ܓܘ ܐܚܘܠܬ ܕܫܬܘܢ. ܐܝܟ ܕܘܝܕ ܘܐܝܟ ܦܘܠܘܣ ܫܠܝܚܐ ܘܐܚܪ̈ܢܐ ܘܐܚܪ̈ܢܐ ܐܚܪ̈ܢܐ، ܐܝܢܐ ܒܐܡܪܐ ܝܠܗ ܕܟܘܪܘܢ ܩܕ ܐܠܗܐ ܝܠܗ ܡܢܢ. ܕܟܘܪܘܢ ܩܕ ܡܪܝܐ ܝܠܗ ܡܢܢ ܘܗܝܟ ܥܕܢܐ ܠܐ ܫܒܩ ܠܢ. ܚܪܬܐ ܐܙܠܢ ܥܡܘܟܘܢ ܓܘ ܓܪܓܐ ܕ53، ܒܐܡܪܐ ܝܠܗ ܟܡܝܪܘܬܐ ܐܚܬܢ ܡܢ ܚܛܝ̈ܐ ܕܫܒܩ ܢܡܘܣܟ. ܝܥܢܝ ܟܡܝܪܘܬܐ، ممكن بعربي الحميمة، ܝܥܢܝ ܚܡܬܐ، ܡܨܚ ܐܡܪܚ ܟܪܒܐ. ܩܡ ܕܒܩܐ ܠܝ، ܚܡܬܐ ܩܡ ܕܒܩܐ ܠܝ، indignation ܐܝܟ ܕܐܡܪܚ، ܩܡ ܕܒܩܐ ܠܝ، ܐܝܡܢ ܕܚܙܐ ܠܝ ܩܕ ܐܢܫ̈ܐ ܠܐ ܨܦܝܝ ܒܫܒܩܐ ܝܢܐ شريعة ܕܝܘܟ، ܒܫܒܩܐ ܝܢܐ ܩܢܘܢܐ ܕܝܘܟ، ܒܫܒܩܐ ܝܢܐ ܗܡܙܡܢ̈ܐ ܕܝܘܟ، ܒܫܒܩܐ ܝܢܐ ܦܘܩܕܢ̈ܐ ܕܝܘܟ. ܚܛܝ̈ܐ ܩܕ ܫܒܩ ܠܗܘܢ ܢܡܘܣܐ ܕܝܘܟ. ܚܙܝܡܘܢ ܟܡܐ ܝܗܘܐ ܡܪܐ ܕܩܝܪܐ ܕܘܝܕ ܡܠܟܐ، ܗܕܟܐ ܝܗܘܐ ܚܘܒܐ ܓܘܪܐ ܩܐ ܐܠܗܐ. ܝܥܢܝ ܠܐ ܩܕ ܗܘ ܫܒܘܩ ܡܢܕܝ ܕܝܠܗ ܗܘܡܢܐ ܘܩܘܪܒܝܘܬܗ ܠܐܠܗܐ ܘܐܠܗܐ ܡܘ ܒܬ ܥܒܕ ܩܐ ܕܝܗ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܦܫܡܐ ܝܠܗ، ܐܝܡܢ ܒܚܙܝܐ ܝܠܗ ܩܕ ܐܢܫ̈ܐ ܚܛܝ̈ܐ ܒܫܒܩܐ ܝܢܐ ܢܡܘܣܐ ܕܐܠܗܐ، ܒܫܒܩܐ ܝܢܐ ܐܘܪܚܐ ܕܐܠܗܐ، ܦܠܛܐ ܝܢܐ ܡܢ ܗܡܙܡܢ ܕܡܪܝܐ. ܣܒܒ ܗܘ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܕܘܝܕ ܡܠܟܐ ܘܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܩܕ مصير، fate، ܐܡܪܚ ܗܝ destiny ܕܐܢܝ ܐܢܫ̈ܐ ܐܡܪܚ ܠܐ ܨܦܝܝ ܒܝܫ̈ܐ، ܒܝܕܥܝܐ ܝܠܗ ܩܕ ܠܡܘܕܝ ܒܬ ܠܒܠܐ ܠܗܘܢ، ܠܡܘܬܐ ܒܬ ܠܒܠܐ ܠܗܘܢ، ܘperish ܒܬ ܥܒܕܝ، ܒܬ ܬܠܩܝ، ܒܬ ܐܙܠܝ. ܝܥܢܝ ܗܕܟܐ ܝܗܘܐ ܕܘܝܕ ܡܠܟܐ ܐܝܟ ܕܐܡܝܪܝ ܓܘ ܩܝܪܬ، ܒܩܝܕܐ ܝܠܗ ܠܒܗ ܒܘܬ ܕܐܢܝ ܐܢܫ̈ܐ ܚܛܝ̈ܐ، ܣܒܒ ܠܐ ܒܥܝ ܬܠܩܝ. ܐܝܟ ܕܐܡܪܐ ܝܠܗ ܐܘܦ ܡܪܝܐ ܓܘ ܢܒܝܘܬܐ ܕܚܙܩܝܐܝܠ، ܗܪ ܒܕܗܝ ܥܕܢܐ ܙܐ ܓܘ ܟܬܒܐ ܩܕܝܫܐ ܓܘ ܚܕܬܐ ܒܐܡܪܐ ܝܠܗ ܩܐ ܕܝܢ، ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܒܥܝ ܟܠ ܚܕ ܐܢܫܐ ܕܥܪ. ܐܠܐ ܒܥܝ ܟܠ ܚܕ ܐܢܫܐ ܕܥܪ ܝܠܗ ܟܣܠܗ ܩܕ ܩܢܐ ܐܢ ܚܝ̈ܐ ܐܒܕܝܢܝ̈ܐ. ܡܪܝܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ. ܝܥܢܝ ܕܘܝܕ ܡܠܟܐ ܗܕܟܐ ܒܩܝܕܐ ܠܒܗ ܒܘܬ ܚܛܝܐ. ܐܢ ܓܫܩܚ ܐܘܦ ܓܘ ܦܘܠܘܣ ܫܠܝܚܐ ܡܢ ܒܟܬܒܐ ܝܠܗ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 11 ܓܪܓܐ ܕ29، ܒܐܡܪܐ ܡܢܝ ܡܢܘܟܘܢ ܝܠܗ ܙܒܘܢ ܘܐܢܐ ܠܐ ܝܘܢ؟ ܡܢܝ ܡܢܘܟܘܢ ܦܠܐ ܝܠܗ ܓܘ ܚܛܝܬܐ ܘܐܢܐ ܠܐ ܝܘܢ، ܐܡܪܚ ܒܩܝܕܐ، ܡܢܚܫܐ ܒܘܬ ܕܝܗ؟ ܡܢܝ ܡܢܘܟܘܢ ܒܬ ܦܠܐ ܝܠܗ ܓܘ ܚܛܝܬܐ ܘܐܢܐ ܡܢܚܫܐ ܠܐ ܝܘܢ ܒܩܝܕܐ ܒܘܬ ܕܝܗ؟ ܗܕܟܐ ܝܠܗ ܚܕ ܐܢܫܐ ܕܟܐ ܡܚܒ ܡܪܢ، ܒܥܐ ܠܐ ܒܥܐ ܒܬ ܡܚܒ ܠܐܚܪ̈ܢܐ، ܒܬ ܡܚܒ ܐܘܦ ܠܚܛܝ̈ܐ. ܐܝܟ ܕܗܡܫܐ ܐܡܝܪܢ ܩܐ ܕܝܘܟܘܢ ܡܘܚܒ̈ܝ، ܝܥܢܝ، ܐܚܢܢ ܠܐ ܗܘܚ ܫܩܠܚ ܫܘܗܪܐ ܒܓܢܢ، ܩܐ ܛܘܦܣܐ ܐܢܐ ܚܫܒܢ ܓܢܝ ܐܢܐ ܝܘܢ ܡܗܘܡܢܐ، ܐܠܗܐ ܐܚܟܝ ܩܐ ܕܝܝ ܒܥܐ. ܗܝܟ ܥܕܢܐ، ܐܢ ܐܗܐ ܡܢܕܝ ܨܘܠܡܢܝ، ܐܢ ܐܗܐ ܡܢܕܝ ܬܘܚܡܢܝ، ܐܢ ܐܢܬ ܬܘܚܡܢܘܟ، ܝܢ ܐܢܬ ܬܘܚܡܢܟܝ، ܩܕ ܐܚܟܝ ܐܠܗܐ ܩܐ ܕܝܘܟ ܒܥܐ، ܝܢ ܩܐ ܕܝܟܝ ܒܥܐ، ܪܒܐ ܒܚܠܛܐ ܝܘܚ. ܪܒܐ ܒܚܠܛܐ ܝܘܚ. ܣܒܒ ܐܠܗܐ ܒܥܝ ܠܢ، ܗܐ ܒܥܝ ܠܢ، ܫܘܒܚܐ ܠܫܡܗ، ܐܚܢܢ ܚܛܝ̈ܐ ܝܘܚ. ܐܠܗܐ ܒܥܝ ܠܢ ܒنعمة ܕܝܗ ܒܥܝ ܠܢ. ܐܚܢܢ ܒܫܦܩܬ ܦܝܫ ܠܢ ܦܘܪܩܐ، ܠܐ ܕܝܘܚ ܨܦܝܝ ܐܢܫ̈ܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܐܝܢܐ ܗܪ ܕܗܝ ܥܕܢܐ ܓܪܓ ܝܕܥܚ ܟܠܢ ܩܕ ܐܠܗܐ ܐܘܦ ܩܐ ܚܛܝ̈ܐ ܟܐ ܡܚܒ. ܐܠܗܐ ܟܐ ܡܚܒ ܠܗܘܢ ܚܛܝ̈ܐ. ܐܠܗܐ ܚܛܝܬܐ ܟܐ ܣܢܝ ܠܗ. ܠܐ ܡܚܒ ܠܗ ܚܛܝܬܐ. ܐܝܢܐ ܩܐ ܚܛܝ̈ܐ ܡܚܒ. ܝܘܡܐ ܕܐܡܝܪܗ ܩܐ ܐܕܡ، ܡܢ ܝܘܡܐ ܕܐܟܠܬ ܡܢ ܕܐܗܐ ܐܝܠܢܐ ܡܝܬܐ ܒܬ ܡܝܬܬ. ܗܢܘ ܕܝܢ ܒܬ ܢܦܠܬ ܓܘ ܚܛܝܬܐ. ܐܠܗܐ ܠܐ ܒܥܐ ܩܕ ܐܕܡ ܢܦܠ ܗܘܐ ܓܘ ܚܛܝܬܐ. ܢܦܠ ܠܗ ܓܘ ܚܛܝܬܐ، ܐܝܢܐ ܠܐ ܩܡ ܫܒܩ ܠܗ. ܐܘܦ ܒܪܘܢܗ ܫܘܕܪܗ ܒܘܬ ܚܛܪ ܕܝܗ. ܩܐ ܒܘܬ ܕܐܗܐ ܐܠܗܐ ܟܐ ܡܚܒ، ܟܐ ܣܢܐ ܩܐ ܚܛܝܬܐ، ܐܝܢܐ ܟܐ ܡܚܒ ܩܐ ܚܛܝ̈ܐ. ܝܥܢܝ، ܡܪܢ ܓܢܗ ܝܠܗ ܒܐܡܪܐ، ܐܠܗܐ ܟܐ ܡܙܪܩ ܫܡܫܗ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܟܐ ܡܨܠܐ ܡܛܪܐ ܥܠ ܟܐܢ̈ܐ ܘܥܠ ܥܘܠ̈ܐ. ܝܥܢܝ ܐܢ ܐܝܬܢ ܓܘ ܚܕ ܡܕܝܢܬܐ، ܓܘ ܚܕ ܡܬܐ، ܦܠܓܘ ܝܢܐ ܐܢܫ̈ܐ ܨܦܝܝ، ܦܠܓܘ ܝܢܐ ܐܢܫ̈ܐ ܚܪܒܐ، ܐܠܗܐ ܠܐ ܡܨܠܝ ܠܗ ܡܛܪܐ ܕܝܗ ܐܚܟܝ ܥܠ ܐܢܫ̈ܐ ܕܝܢܐ ܨܦܝܝ. ܐܘܦ ܥܠ ܐܢܫ̈ܐ ܒܝܫ̈ܐ ܒܬ ܡܨܠܐ ܡܛܪܐ. ܩܕ ܡܚܙܐ ܟܡܐ ܐܠܗܐ ܡܪܚܡܢܐ ܝܠܗ. ܩܕ ܒܠܟܐ ܕܥܪܝ ܘܬܘܒܝ ܘܗܡܢܝ ܒܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ. ܘܐܢ ܐܕܝܘܡ ܐܢܬ ܘܐܢܐ ܘܐܢܬ ܕܝܘܬ ܒܫܡܥܝ، ܐܢ ܐܕܝܘܡ ܐܚܢܢ ܒܚܝܐ ܝܘܚ ܓܘ ܚܛܝܬܐ ܘܓܘ ܚܛܝܬܐ ܘܓܘ ܚܛܝܬܐ ܘܓܘ ܚܛܝܬܐ، ܐܢ ܒܚܫܒܚ ܒܓܢܢ ܩܕ ܚܝܢ ܒܪܝܟܐ ܝܢܐ ܘܒܬ ܡܒܣܡܚ ܙܘܕܐ ܒܘܫ ܙܘܕܐ، ܓܪܓ ܝܕܥܚ ܚܕ ܡܢܕܝ، ܩܕ ܐܠܗܐ ܫܢܢ ܡܪܝܘܟܘܢ ܝܠܗ، ܒܝܗܒܢ ܝܠܗ ܚܕܟܡܐ ܝܘܡܢ̈ܐ ܒܘܫ ܙܘܕܐ، ܠܐ ܩܕ ܓܪܘܣܚ ܚܛܝܬܐ ܒܝܢ، ܠܐ، ܩܕ ܒܠܟܐ ممكن ܕܥܪܚ ܘܬܘܒܚ ܘܪܥܫܚ ܠܚܠܛܐ ܕܝܢ، ܩܕ ܐܠܗܐ ܦܬܚ ܠܗܘܢ ܬܪܥܐ ܕܫܡܝܐ ܩܐ ܕܝܢ. ܩܕ ܒܠܟܐ ܬܘܒܚ. ܩܐ ܒܘܬ ܕܐܗܐ ܒܠܟܐ ܚܕܟܡܐ ܝܘܡܢ̈ܐ ܕܝܘܟ ܘܝܘܡܢ̈ܐ ܕܝܝ ܘܝܘܡܢ̈ܐ ܕܝܟܝ، ܚܕܟܡܐ ܐܠܗܐ ܡܪܝܘܟܐ ܝܠܗ ܩܕ ممكن ܬܘܒܚ ܘܕܥܪܚ ܠܟܣܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܒܐܡܪܐ ܝܠܗ ܚܡܬܐ ܩܡ ܕܗܘ ܩܠܝ، indignation ܩܡ ܕܗܘ ܩܠܝ ܒܚܕ ܦܨܠܐ. ܩܐ ܒܘܬ ܚܛܝ̈ܐ ܕܝܢܐ ܒܫܒܩܐ شريعة ܕܝܘܟ، ܕܝܢܐ ܒܫܒܩܐ ܐܡܪܚ ܢܡܘܣܐ ܕܝܘܟ. ܚܕ ܡܢ ܐܒܗ̈ܬܐ ܩܕܡܝ̈ܐ ܓܘ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܡܚܙܘܝܐ ܝܠܗ ܩܕ، ܝܥܢܝ ܐܝܬܢ ܚܕܟܡܐ ܐܢܫ̈ܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܚܕܟܡܐ ܐܢܫ̈ܐ ܚܛܝ ܠܗܘܢ ܣܒܒ ܢܡܘܣܐ ܠܝܬ ܗܘܐ ܠܗܘܢ. ܝܥܢܝ ܟܠܢ ܒܝܕܥܝܐ ܩܕ ܢܡܘܣܐ ܝܢ شريعة ܝܢ law ܠܐ ܝܠܗ ܐܬܝܬܐ ܗܠ ܥܕܢܐ ܕܕܘܝܕ ܡܠܟܐ. ܐܢ ܐܢܫ̈ܐ ܕܚܛܝ ܠܗܘܢ ܡܢ ܩܕܡ ܥܕܢܐ ܡܘܕܝ؟ ܚܛܝ ܠܗܘܢ ܕܠܐ ܢܡܘܣܐ. ܐܝܢܐ ܐܠܗܐ ܡܘܬܒܐ ܝܗܘܐ ܓܘ ܠܒܝܗܝ ܪܥܫܬܐ. ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܕأمثال، وضع الأبدية في قلوبهم. ܝܥܢܝ ܡܘܬܒܐ ܝܗܘܐ ܐܒܕܝܢܝܘܬܐ، ܩܕ ܐܝܬܢ ܚܝ̈ܐ ܐܒܕܝܢܝ̈ܐ. ܡܘܬܒܐ ܝܗܘܐ ܡܪܝܐ ܓܘ ܠܒܝܗܝ. ܝܡܪܥܫ ܠܗܘܢ ܐܠܗܐ، ܐܢ ܝܕܥܝ ܡܪܥܫܐ ܩܕ ܐܢܐ ܚܛܝܐ ܝܘܢ، ܠܐ ܝܘܢ ܗܡܘܢܐ ܒܐܠܗܐ، ܐܝܢܐ ܐܢ ܡܝܬ ܠܝ ܐܝܟܐ ܒܬ ܐܙܠܢ؟ ܐܝܐ ܡܢ ܡܪܝܐ ܝܠܗ ܐܬܝܬܐ، ܡܘܚܒ̈ܝ. ܡܘܬܒ ܠܗ ܐܠܗܐ ܒܐܡܪܐ ܐܒܕܝܢܝܘܬܐ ܓܘ ܠܒܝܗܝ، ܓܘ أمثال ܝܢ Proverbs، ܗܡܙܘܡܐ ܝܠܗ ܩܐ ܕܝܢ ܫܠܝܡܘܢ ܡܠܟܐ. ܩܐ ܒܘܬ ܕܐܗܐ ܒܐܡܪܐ ܚܕܟܡܐ ܡܢܝܗܝ ܕܠܐ ܢܡܘܣܐ ܚܛܝ ܠܗܘܢ، ܚܕܟܡܐ ܡܢܝܗܝ ܒܢܡܘܣܐ ܒܚܛܝܐ ܝܢܐ، ܝܥܢܝ ܒܝܕܥܝܐ ܝܢܐ ܢܡܘܣܐ ܡܘܕܝ ܝܠܗ، ܒܝܕܥܝܐ ܝܢܐ ܩܢܘܢܐ ܕܐܠܗܐ ܡܘܕܝ ܝܢܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܒܚܛܝܐ ܝܢܐ. ܝܥܢܝ، ܘܚܕܟܡܐ ܡܢܢ ܐܚܢܢ ܓܘ ܙܒܢܐ ܕنعمة ܝܘܚ، ܓܘ ܙܒܢܐ ܕܚܕܬܐ ܝܘܚ، ܓܘ ܙܒܢܐ ܕܦܘܪܩܢܐ ܝܠܗ ܕܡܫܝܚܐ، ܐܝܢܐ ܗܠܐ ܒܚܛܝܐ ܝܘܚ، ܗܠܐ ܚܛܝܬܐ ܒܥܒܕܐ ܝܘܚ. So، ܦܫܡܬܐ ܕܡܪܝܐ ܝܠܗ ܩܐ ܕܝܢ، ܘܦܫܡܬܐ ܕܫܠܝܚܐ ܝܠܗ ܩܐ ܕܝܢ، ܘܦܫܡܬܐ ܕܢܒܝܐ ܝܠܗ ܩܐ ܕܝܢ. ܚܛܝܐ ܒܐܡܪܐ ܓܢܝ ܩܡ ܡܩܕܝ ܠܗ، ܚܕ ܦܨܠܐ ܒܥܝܢ ܐܡܪܢ ܕܘܝܕ ܡܠܟܐ، ܩܕ ܐܢܝ ܒܫܒܩܐ ܝܢܐ ܢܡܘܣܐ ܕܝܘܟ. ܩܐ ܒܘܬ ܕܐܗܐ ܗܠ ܐܝܡܢ ܒܬ ܗܘܚ ܒܚܝܐ ܓܘ ܚܛܝܬܐ ܘܠܐ ܕܥܪܚ ܘܬܘܒܚ ܠܓܒܐ ܕܡܪܝܐ؟ ܗܪ ܒܕܗܝ ܥܕܢܐ ܓܫܩܚ، ܝܥܢܝ، ܡܕܒܘܩܐ ܝܠܗ ܐܘܦ ܐܗܐ ܡܢ، ܐܗܐ ܡܠܦܢܐ ܡܢ ܐܓܪܬܐ ܩܕܡܝܬܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܦܠܐܘܢ 12 ܘܓܪܓܐ ܕ26 ܒܐܡܪܐ، ܝܥܢܝ، ܐܚܢܢ ܟܠܢ ܝܘܚ ܚܕ ܦܓܪܐ ܒܡܫܝܚܐ. ܐܝܡܢ ܕܚܕ ܗܕܡܐ، ܐܝܟ ܕܐܡܪܚ، ܡܪܥ، ܐܘܦ ܐܚܪ̈ܢܐ ܡܪܥܝ ܡܢܗ. ܐܝܡܢ ܕܚܕ ܦܐܫ ܚܩܝܪܐ، ܐܘܦ ܐܚܪ̈ܢܐ ܒܬ ܚܕܝ ܡܢܗ. ܣܒܒ ܝܘܚ ܟܠܢ ܗܕܡ̈ܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ. ܓܘ ܓܪܓܐ ܕ54 ܒܐܡܪܐ ܝܠܗ: ܙܡܝܪܬܐ ܗܘܬ ܗܘܘ ܠܝ ܦܘܩܕܢܝܟ ܒܝܬ ܬܘܬܒܘܬ. ܒܐܡܪܐ، ܝܥܢܝ، ܐܡܪܚ ܐܢܐ فرائض ܕܝܘܟ، ܐܢܐ ܢܡܘܣܐ ܕܝܘܟ، ܗܡܙܡܢ̈ܐ ܕܝܘܟ، ܗܘܐ ܠܗܘܢ ܩܐ ܕܝܝ ܚܕܐ ܙܡܘܪܬܐ، ܐܝܟ ܕܐܡܪܚ، ܚܕܐ ܙܡܪܬܐ ܗܘܐ ܠܗܘܢ ܩܐ ܕܝܝ. ܟܕ ܐܢܐ ܝܘܢ ܓܘ ܐܬܪܐ ܩܪܝܒܝܐ، ܓܘ غربة ܝܘܢ ܒܚܝܐ. ܝܥܢܝ ܡܨܢ ܒܠܟܐ ܐܡܪܢ ܩܕ ܕܘܝܕ ܡܠܟܐ ܒܚܕ ܓܒܐ ܝܢ ܗܘ ܐܚܪܢܐ ܒܛܠܒܐ ܝܠܗ ܦܚܠܬܐ ܡܢ ܐܠܗܐ ܡܢ ܓܒܐ ܕܐܢܝ ܚܛܝ̈ܐ ܕܠܐ ܝܢܐ ܒܝܕܥܝܐ ܢܡܘܣܐ ܕܐܠܗܐ ܘܡܣܚܘܪܐ ܝܢܐ ܒܝܗ. ܐܝܢܐ ܗܘ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܒܐܡܪܐ ܝܠܗ ܩܕ ܗܡܙܡܢ̈ܐ ܕܝܘܟ ܐܢܐ ܩܐ ܕܝܝ ܝܢܐ ܙܡܪ̈ܝܬܐ ܒܬ ܙܡܪܢ. ܙܡܪ̈ܝܬܐ ܕܪܘܚܐ ܝܢܐ، ܒܬ ܙܡܪܢ ܗܡܫܐ. ܘܟܠܗ ܟܬܒܐ ܩܕܝܫܐ ܒܕܘܙܘܬܐ ܝܠܗ ܙܡܪ̈ܝܬܐ ܕܪܘܚܐ ܩܐ ܕܝܢ. So ܒܐܡܪܐ ܝܢܐ ܗܡܙܡܢ̈ܐ ܕܝܘܟ ܝܢܐ ܐܡܪܚ، ܙܡܪ̈ܝܬܐ ܩܐ ܕܝܝ ܓܘ ܥܕܢܐ ܕܥܝܩܘܬܝ ܘܐܢܐ ܓܘ ܐܬܪܐ ܕܓܪܝܒܘܬܐ. ܗܠܒܬ ܕܘܝܕ ܡܠܟܐ ܓܘ ܐܘܪܫܠܡ ܝܠܗ، ܐܝܢܐ ܐܬܪܐ ܕܓܪܝܒܘܬܐ ܝܢ ܩܪܝܒܘܬܐ ܝܢ غربة، ܐܚܢܢ ܝܘܚ ܟܠܢ ܡܫܚܛ̈ܐ ܓܘ ܕܐܗܐ ܕܘܢܝܐ ܡܘܚܒ̈ܝ، ܝܘܚ refugees ܓܘ ܕܐܗܐ ܕܘܢܝܐ. ܐܝܟ ܕܐܡܝܪܢ ܩܐ ܕܝܘܟܘܢ، ܐܗܐ ܦܓܪܐ ܕܝܘܚ ܠܒܝܫܗ، ܐܚܢܢ ܝܠܗ ܚܕ ܕܘܣܟ ܩܐ ܕܝܢ، ܚܕ ܒܝܬ أسير ܝܠܗ، ܚܕ prison ܝܠܗ ܩܐ ܕܝܢ، ܕܒܝܩܐ ܝܠܗ ܪܘܚܐ ܕܝܢ. ܐܚܢܢ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܒܣܡܐ ܝܠܗ ܕܗܕܝܐ ܡܝܬܢ ܩܕܡ ܡܫܝܚܐ ܗܘܐ. ܒܥܝ انطلاق ܗܘܐ، ܐܝܢܐ ܠܐ ܩܛܠ ܠܗ ܓܢܗ، ܣܒܒ ܩܛܠܐ ܕܓܢܐ ܝܠܗ ܚܛܝܬܐ. ܐܝܢܐ ܒܣܒܪܐ ܝܠܗ ܕܡܐܬ ܩܕ ܐܣܩ ܡܢܗ ܡܢ ܕܡܪܢ ܝܫܘܥ ܡܫܝܚܐ ܗܘܐ ܐܝܡܢ ܕܐܬܐ ܓܘ ܡܠܟܘܬܗ ܐܒܕܝܢܝܬܐ. ܩܐ ܒܘܬ ܕܐܗܐ ܙܡܪ̈ܝܬܐ، ܗܡܙܡܢ̈ܐ ܕܝܘܟ ܘفرائض ܕܝܘܟ ܘܟܬܒܐ ܩܕܝܫܐ ܗܘܐ ܠܗܘܢ ܙܡܪ̈ܝܬܐ ܩܐ ܕܝܝ. ܣܒܒ ܐܢܐ ܝܘܢ ܓܘ ܕܐܗܐ ܐܬܪܐ ܕܡܫܚܛܘܬܐ. ܟܠܢ ܝܘܚ ܓܘ ܕܐܗܐ ܕܘܢܝܐ ܡܫܚܛ̈ܐ ܝܘܚ ܐܝܟ ܕܐܡܪܝ ܡܘܚܒ̈ܝ. ܠܐ ܚܫܒܚ ܐܢ ܕܝܢܐ ܒܚܝܐ ܓܘ ܣܘܪܝܐ ܘܥܝܪܩ ܘܐܝܪܢ ܘܐܦܓܢܣܬܢ ܘܐܚܪܢܐ، ܐܢܝ ܟܠܗ ܐܗܘܠܬ̈ܐ ܡܟܬܘܢ ܝܢܐ، ܐܚܢܢ ܕܝܘܚ ܒܚܝܐ ܓܘ ܕܐܢܝ ܚܝ̈ܐ ܕܐܘܣܬܪܠܝܐ ܘܐܡܪܝܟܐ ܘܟܢܕܐ، ܐܚܢܢ ܚܝ̈ܐ ܝܢܐ ܒܣܝܡ̈ܐ. ܟܠܢ ܝܘܚ ܡܫܚܛ̈ܐ. ܟܠܢ ܓܘ ܕܐܗܐ ܕܘܢܝܐ ܝܘܚ غرباء، ܒܣܦܪܐ ܝܘܚ ܠܒܝܬܢ ܕܝܠܗ ܓܘ ܫܡܝܐ، ܩܕ ܒܬ ܦܐܫ ܝܗܒܐ ܩܐ ܕܝܢ ܒܝܕ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ترانيم، ܙܡܪ̈ܝܬܐ ܕܝܘܟ ܗܘܐ ܠܗܘܢ ܩܐ ܕܝܝ ܚܕܘܬܐ ܡܨܢ ܐܡܪܢ ܟܕ ܐܢܐ ܓܘ ܕܐܗܐ ܩܪܝܒܘܬܐ. ܘܐܢ ܓܫܩܚ، ܝܥܢܝ ܩܕ ܐܚܢܢ ܡܕܥܝܢ ܩܐ ܕܝܘܟܘܢ ܩܕ ܐܚܢܢ ܝܘܚ ܢܘܟܪ̈ܝܐ ܓܘ ܕܐܗܐ ܕܘܢܝܐ. ܝܥܢܝ ܐܘܦ ܡܫܝܚܐ ܓܘ ܕܗܝ ܨܠܘܬܗ ܥܓܒܢܬܐ ܩܕ ܡܪܢ ܩܡ ܨܠܐ ܠܗ ܡܢ ܩܕܡ ܩܒܠ ܚܫܐ، ܠܘܩܐ ܩܦܠܐܘܢ 17، ܒܐܡܪܐ ܝܠܗ ܡܪܢ، ܨܠܘܝܐ ܝܠܗ ܩܐ ܒܒܐ، ܒܐܡܪܐ ܝܠܗ: ܝܐ ܒܒܐ، ܐܢܝ ܠܐ ܝܢܐ ܡܢ ܕܐܗܐ ܥܠܡܐ، ܕܐܟܝ ܕܐܢܐ ܠܐ ܗܘܐ ܠܝ ܡܢ ܕܐܗܐ ܥܠܡܐ، ܕܐܟܝ ܕܐܢܐ ܠܐ ܝܘܢ ܡܢ ܕܐܗܐ ܥܠܡܐ. So ܡܫܝܚܐ ܠܐ ܝܠܗ ܡܢ ܕܐܗܐ ܥܠܡܐ، ܐܘܦ ܩܐ ܕܝܢ ܡܚܙܘܝܐ ܝܠܗ ܩܕ ܠܐ ܝܢܐ ܡܢ ܕܐܗܐ ܥܠܡܐ. ܐܚܢܢ ܠܐ ܝܘܚ، ܕܘܢܝܐ ܒܚܝܐ ܝܠܗ ܓܘ ܐܗܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܚܢܢ ܠܐ ܝܘܚ ܒܚܝܐ ܡܢܗ، ܣܒܒ ܐܚܢܢ ܠܐ ܝܘܚ ܡܢ ܕܐܗܐ ܥܠܡܐ، ܝܘܚ ܡܢ ܕܗܘ ܥܠܡܐ ܕܐܬܐ، ܝܘܚ ܥܡ ܕܡܫܝܚܐ. So ܡܫܝܚܐ ܩܡ ܡܚܙܐ ܠܢ ܒܚܦܨܠܗ ܝܢ ܗܘ ܐܚܪܢܐ ܩܕ ܐܚܢܢ ܒܕܘܙܘܬܐ ܝܘܚ ܢܘܟܪ̈ܝܐ ܓܘ ܕܐܗܐ ܕܘܢܝܐ. ܕܐܟܝ ܕܒܐܡܪܐ ܝܠܗ: ܝܐ ܒܒܐ، ܐܢܝ ܠܐ ܝܢܐ ܡܢ ܕܐܗܐ ܥܠܡܐ، ܕܐܟܝ ܕܐܢܐ ܠܐ ܝܘܢ ܡܢ ܕܐܗܐ ܥܠܡܐ. ܘܡܪܘܫܐ ܝܠܗ ܩܐ ܕܝܢ ܡܪܢ ܘܗܡܙܡܢ ܕܐܠܗܐ ܩܕ ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܕܘܢܝܐ ܝܘܚ، ܐܝܟ ܕܐܡܝܪܝ، ܡܫܚܛ̈ܐ، غرباء ܝܘܚ ܓܘ ܕܐܗܐ ܕܘܢܝܐ. ܘܒܣܦܪܐ ܝܘܚ ܩܕ ܡܘܕܝ؟ ܗܘ ܐܬܪܐ ܫܪܝܪܐ، الوطن الحقيقي، the true land، ܐܝܟ ܕܐܡܪܝ، ܩܕ ܦܝܫܐ ܓܠܝܬܐ ܩܐ ܕܝܢ، ܐܝܢܝ ܕܝܠܗ ܓܘ ܡܠܟܘܬܐ ܕܫܡܝܐ. ܟܡܐ ܕܒܟܚ ܩܐ ܐܬܪܐ، ܟܠ ܐܬܪܐ ܕܒܥܝܚ ܠܗ، ܟܡܐ ܕܒܟܚ ܐܠܗ ܓܘ ܕܐܗܐ ܕܘܢܝܐ ܬܠܩܢܐ ܝܠܗ ܐܙܢܐ. ܐܝܟ ܕܐܡܝܪܝ، ܒܫܪܝܬܐ ܕܐܝܐ ܚܠܩܬܐ، ܟܠܗ ܡܠܟܘ̈ܬܐ ܒܬ ܬܠܩܝ، ܐܝܢܐ ܚܕܐ ܡܠܟܘܬܐ ܒܬ ܦܝܫܐ، ܡܠܟܘܬܐ ܐܒܕܝܢܝܬܐ، ܕܝܠܗ ܒܝܕ ܡܪܢ ܝܫܘܥ ܡܫܝܚܐ. So ܐܢܬ ܒܥܝܬ ܦܝܫܬ ܓܘ ܕܐܗܐ ܕܘܢܝܐ، ܝܢ ܒܥܝܬ ܡܛܬ ܕܗܝ ܡܠܟܘܬܐ ܐܝܐ ܕܝܘܟ ܝܠܗ؟ ܗܪ ܕܗܝ ܥܕܢܐ ܙܐ ܐܢ ܓܫܩܚ ܓܘ ܐܓܪܬܐ ܕܦܛܪܘܣ ܫܠܝܚܐ، ܐܓܪܬܗ ܩܕܡܝܬܐ ܕܒܟܬܒܐ ܝܠܗ، ܩܦܠܐܘܢ ܩܕܡܝܐ ܘܓܪܓܐ 3 ܗܠ 8، ܩܪܢ ܠܗ ܩܐ ܕܝܘܟܘܢ. ܒܐܡܪܐ ܝܠܗ: ܒܘܪܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ. ܦܛܪܘܣ، ܐܓܪܬܗ ܩܕܡܝܬܐ، ܩܦܠܐܘܢ ܩܕܡܝܐ ܘܓܪܓܐ 3 ܗܠ 8. ܒܐܡܪܐ ܝܠܗ: ܒܘܪܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܒܪ̈ܚܡܐ ܪܒܐ ܩܡ ܗܨܠ ܠܢ ܡܢܕܪܫ، ܩܡ ܗܨܠ ܠܢ ولادة جديدة. ܝܥܢܝ ܕܐ ܦܝܫܠܢ ܚܕܬܐ، ܟܠ ܡܢ ܒܡܫܝܚܐ ܝܠܗ ܒܪܝܬܐ ܚܕܬܐ ܝܠܗ. ܩܡ ܗܨܠ ܠܢ ܒܡܘܕܝ؟ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ ܕܝܫܘܥ ܡܫܝܚܐ. ܒܩܝܡܬܐ ܕܡܢ ܓܘ ܕܡܝ̈ܬܐ ܕܝܫܘܥ ܡܫܝܚܐ ܠܗܝܒܝ ܚܝܬܐ، رجاء، ܘܠܡܝܪܬܓܪܘܬܐ ܕܠܐ ܦܝܫܐ ܚܪܘܬܐ، ܘܠܐ ܦܝܫܐ ܟܦܠܢܬܐ، ܘܠܐ ܬܠܩܐ، ܠܐ ܚܪܒܐ، ܐܝ ܕܝܠܗ ܢܛܘܪܬܐ ܩܬܘܟܘܢ ܒܫܡܝܐ. ܚܙܝܡܘܢ، ܐܚܢܢ ܝܘܚ ܢܘܟܪ̈ܝܐ ܓܘ ܕܐܗܐ ܕܘܢܝܐ، ܡܘܚܒ̈ܝ. ܟܠ ܡܢܕܝ ܦܝܫܐ ܝܠܗ ܢܛܝܪܐ ܩܐ ܕܝܘܟܘܢ ܓܘ ܫܡܝܐ. ܟܕ ܢܛܝܪܐ ܝܬܘܢ ܒܚܝܠܐ ܕܐܠܗܐ ܒܝܕ ܗܝܡܢܘܬܐ، ܠܚܝ̈ܐ ܕܝܢܐ ܥܒܝܕܐ ܗܙܪ ܕܦܝܫܝ ܓܠܝܐ ܒܙܒܢܐ ܐܚܪܝܐ. ܐܚܬܘܢ ܟܠܘܟܘܢ ܗܝܒܝ ܝܬܘܢ ܒܚܝܐ ܐܕܝܐ، ܐܝܢܐ ܒܙܒܢܐ ܐܚܪܝܐ ܒܬ ܦܝܫܝ ܓܠܝܐ ܐܢܐ ܡܢܕܝܢ̈ܐ. ܕܒܝܗ ܒܦܨܚܐ ܝܬܘܢ، ܒܚܕܝܐ ܝܬܘܢ، ܟܕ ܚܕܟܐ ܙܒܢܐ ܐܕܝܐ، ܐܢ ܗܘܝܐ ܠܙܡ، ܟܐ ܦܝܫܝܬܘܢ ܦܫܝܡܐ ܓܘܪܒܐ ܬܗܪ̈ܐ ܬܗܪ̈ܐ. ܐܘܦ ܐܢ ܝܬܘܢ ܚܕܟܐ ܐܕܝܐ ܒܥܒܪܐ ܓܘ ܐܗܘܠܬ̈ܐ ܟܬܘܢ، ܐܢܫ̈ܐ ܡܣܩܘܕܘܟܘܢ ܝܢܐ، ܡܣܚܘܪܐ ܝܢܐ ܒܝܘܟܘܢ، ܓܚܟܐ ܝܢܐ ܒܝܘܟܘܢ، ܐܝܡܢ ܕܨܝܡܐ ܝܘܬ، ܐܝܟ ܕܐܡܪܝ، ܐܝܡܢ ܕܨܠܘܝܐ ܝܘܬ، ܐܝܡܢ ܕܐܝܕܘܟ ܡܪܘܝܐ ܠܫܡܝܐ، ܟܠ ܐܢܐ ܓܘܪܒܐ ܕܡܢ ܣܛܢܐ ܒܐܬܝܐ ܝܢܐ، ܐܘܦ ܐܢ ܝܢܐ ܒܐܡܪܐ ܚܕܟܐ ܚܕܟܐ ܒܐܬܝܐ ܥܠܘܟܘܢ، ܐܝܢܐ ܐܚܬܘܢ ܒܦܨܚܐ ܝܬܘܢ ܒܝܗ. ܟܕ ܦܝܫܝܬܘܢ ܒܐܡܪܐ ܦܫܝܡܐ ܒܓܘܪܒܐ ܬܗܪ̈ܐ ܬܗܪ̈ܐ. ܕܐܟܝ ܕܐܗܐ ܩܡܘܕܝ ܟܠܗ ܗܘܝܐ ܝܠܗ؟ ܩܐ ܒܚܪܬܐ ܕܗܝܡܢܘܬܘܟܘܢ ܦܝܫܐ ܚܙܝܬܐ، ܝܥܢܝ ܩܕ امتحان، ܝܠܗ ܚܕ test ܩܐ ܕܝܢ ܟܠܢ، ܩܕ ܐܢܐ ܓܘܪܒܐ ܕܥܒܪܐ ܝܘܚ ܓܘܗ، ܩܕ ܦܝܫܚ ܨܘܚܨܝܐ. ܒܐܡܪܐ ܩܐ ܒܚܪܬܐ ܕܗܝܡܢܘܬܘܟܘܢ ܦܝܫܐ ܚܙܝܬܐ ܕܝܠܗ ܪܒܐ ܒܘܫ ܡܪܐ ܛܝܡܐ ܡܢ ܕܗܒܐ ܕܠܐ ܬܠܩ، ܐܦܢ ܦܝܫܠܗ ܨܘܪܦܐ ܒܢܘܪܐ، ܠܬܫܒܘܚܬܐ ܘܠܐܝܩܪܐ ܘܠܚܩܪܐ ܒܓܠܝܢܐ ܕܝܫܘܥ ܡܫܝܚܐ. ܘܡܢܕܝ ܒܣܝܡܐ ܐܘܐ ܝܠܗ، ܚܙܝܡܘܢ ܓܘ ܓܪܓܐ 8 ܒܐܡܪܐ ܝܠܗ ܒܘܬ ܝܫܘܥ ܡܫܝܚܐ، ܒܐܡܪܐ ܗܘ ܕܠܐ ܚܙܐ ܠܘܟܘܢ، ܝܥܢܝ ܗܘ ܕܠܐ ܝܬܘܢ ܚܙܝܘܗܝ ܐܚܬܘܢ، ܠܐ ܚܙܐ ܠܘܟܘܢ ܐܠܗ ܘܡܚܘܒܘ ܝܬܘܢ. ܟܡܐ ܒܣܡܬܐ ܝܠܗ. ܐܚܢܢ ܟܠܢ ܠܐ ܝܘܚ ܚܙܝܐ ܩܐ ܡܫܝܚܐ. ܐܝܢܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܢܐ ܡܚܠܝܬܐ، ܫܡܥܘܢ ܟܐܦܐ ܒܐܡܪܐ ܗܘ ܕܠܐ ܚܙܐ ܠܘܟܘܢ ܐܠܗ ܡܚܘܒܐ ܝܬܘܢ. ܐܝܬ ܡܪܢ ܐܡܝܪܗ ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܗ. ܗܘ ܕܠܐ ܚܙܐ ܠܘܟܘܢ ܐܠܗ ܘܡܚܘܒܘ ܝܬܘܢ، ܒܝܗ ܟܕ ܐܕܝܐ ܠܐ ܚܙܝܬܘܢ، ܗܡܘܢܐ ܝܬܘܢ، ܒܦܨܚܐ ܝܬܘܢ ܒܚܕܘܬܐ ܚܩܪܬܐ ܕܠܐ ܦܝܫܐ ܗܘܡܙܡܬܐ. ܝܥܢܝ ܓܘ ܟܠܗ ܐܢܐ ܐܗܘܠܬ̈ܐ ܐܚܬܘܢ ܡܪܓܘܒܐ ܝܬܘܢ ܩܐ ܡܪܢ ܟܕ ܠܐ ܝܬܘܢ ܚܙܝܗ، ܘܐܝܢܐ ܓܘ ܟܠܗ ܐܢܐ ܓܘܪ̈ܒܐ ܒܬ ܡܛܝܬܘܢ ܩܐ ܕܥܬܝܕ ܥܡ ܟܠܗ ܣܗܕ̈ܐ ܘܟܠܗ ܩܕܝܫ̈ܐ ܠܡܠܟܘܬܐ ܐܒܕܝܢܝܬܐ. ܓܘ ܓܪܓܐ ܐܚܪܝܐ ܕܐܗܐ ܡܙܡܘܪܐ ܕ119، ܓܪܓܐ ܕ55 ܘ66، ܡܚܠܝܬܐ 55 ܗܠ 56، ܒܐܡܪܐ ܝܠܗ: ܥܗܕܬ ܒܠܠܝܐ ܫܡܟ ܡܪܝܐ ܘܢܛܪܬ ܢܡܘܣܟ، ܘܒܥܝܬ ܡܛܬ ܢܛܪܬ ܦܘܩܕܢ̈ܝܟ. ܒܐܡܪܐ ܝܠܗ: ܕܟܪܝ ܓܘ ܠܝܠܐ ܗܡܙܡܢܘܟ ܝܢ ܫܡܘܟ ܝܐ ܡܪܝܐ، ܘܢܛܪܝ ܐܢܐ ܢܡܘܣܐ ܕܝܘܟ. ܩܡ ܕܒܩܢ ܠܗܘܢ ܓܘ ܠܒܝ ܗܡܙܡܢ̈ܐ ܕܝܘܟ. ܘܐܗܐ ܝܗܘܐ ܐܝܟ ܕܐܡܪܚ ܚܕܘܬܐ ܩܐ ܕܝܝ. ܩܡܘܕܝ؟ ܣܒܒ ܒܐܡܪܐ ܐܢܐ ܢܛܪܝ الوصايا ܕܝܘܟ، ܝܢ ܢܛܪܝ ܠܦܘܩܕܢ̈ܐ ܕܝܘܟ. ܚܙܝܡܘܢ ܒܐܡܪܐ ܝܠܗ، ܕܟܪܝ ܗܡܙܡܢܘܟ ܒܠܝܠܐ. ܐܢ ܡܨܢ ܐܡܪܢ، ܟܠܢ ܒܠܟܐ ܪܒܐ ܓܗ̈ܐ ܝܪܝܫܚ ܚܕܟܡܐ ܓܗ̈ܐ ܒܠܝܠܐ، ܘܕܡܝܟܐ ܓܘ ܕܗܝ ܥܡܝܩܘܬܐ ܕܫܢܬܢ، ܦܓܪܢ ܗܕܟ ܣܢܝܩܐ ܝܠܗ ܠܡܢܝܚܬܐ ܘܪܗܛܘܬܐ. ܝܪܝܫܚ ܚܕܟܡܐ ܓܗ̈ܐ ܗܕܟܐ، ܐܝܢܐ ܦܬܚܚ ܠܗܘܢ، ܒܠܟܐ ܗܝܟ ܥܕܢܐ ܠܐ ܩܝܡܚ ܬܫܒܚܚ ܠܫܡܐ ܕܐܠܗܐ. ܗܝܟ ܥܕܢܐ ܠܐ ܐܡܪܚ ܝܐ ܡܪܝܐ ܫܘܒܚܐ ܠܫܡܘܟ، ܗܠ ܐܕܝܐ ܚܝܐ ܝܘܢ ܐܢܐ. ܟܠܢ ܒܠܟܐ ܐܗܐ ܡܢܕܝ ܠܐ ܥܒܕܚ ܠܗ. ܐܝܢܐ ܙܐ ܕܘܝܕ ܡܠܟܐ ܗܕܟܐ ܝܗܘܐ ܐܣܝܪܐ ܒܡܪܝܐ، ܐܝܡܢ ܕܠܝܠܐ ܗܘܝ ܗܘܐ، ܘܒܠܟܐ ܕܫܡܢ̈ܐ ܕܝܗ ܒܥܝ ܗܘܘ ܩܕ ܐܡܪܚ ܚܕ ܟܡܝܢܐ ܡܬܝ ܗܘܘ، ܚܕ كمين ܡܬܝ ܗܘܘ، ܐܡܪܚ ܚܕ trap ܥܒܕܝ ܗܘܘ ܩܐ ܕܝܗ ܩܕ ܡܢܦܠܝ ܗܘܘ ܠܗ. ܕܘܝܕ ܡܠܟܐ ܓܘ ܕܗܝ ܥܕܢܐ ܝܗܘܐ ܩܝܡܐ ܘܨܠܘܐ، ܨܠܘܐ ܘܒܛܠܒܐ ܡܢ ܡܪܝܐ. ܝܥܢܝ، ܒܕܗܘ ܦܨܠܐ ܡܨܢ ܡܬܢܐ ܩܕ ܟܠܗ ܬܚܡܢܝܬ̈ܐ ܕܐܢܫ̈ܐ ܘܐܡܪܚ ܚܪܒܝܘܬܐ ܕܝܗܝ ܒܥܝ ܥܒܕܝ ܗܘܘ ܠܗ ܩܐ ܕܘܝܕ ܡܠܟܐ، ܐܝܟ ܕܐܡܝܪܝ، ܐܝܢܐ ܗܘ ܒܫܒܩܐ ܝܠܗ ܟܠܗ ܠܚܕܐ ܦܬܐ ܘܚܨܗ ܒܝܗܒܐ ܝܠܗ ܩܐ ܕܝܗܝ، ܐܝܢܐ ܒܠܗ ܝܠܗ ܠܡܪܝܐ، ܨܠܘܝܐ ܝܠܗ. ܣܒܒ ܒܝܕܥܝܐ ܝܠܗ ܐܘܦܢ ܝܠܗ ܨܠܘܝܐ، ܕܫܡܢ̈ܐ ܐܘܦܢ ܗܘܝ ܡܢ ܒܬܪܐ، ܐܝܟ ܕܐܡܝܪܝ ܓܘ ܚܕ ܡܢ ܚܠܩܝܬ̈ܝ، ܐܝܢܐ ܡܪܝܐ ܒܬ ܗܘܐ ܢܛܘܪܐ، ܒܬ ܚܡܝ ܠܗܘܢ. ܡܫܪܝܬܐ ܕܡܠܐܟܐ ܘܕܡܪܝܐ ܚܕܝܪܐ ܠܕܚܠܘ، ܒܐܡܪܐ ܝܠܗ ܚܕ ܥܣܟܪ ܓܘܪܬܐ ܕܡܠܐܟ̈ܐ ܕܡܪܝܐ ܚܘܪܕܝܬܐ ܝܠܗ ܠܙܕܥܝ ܕܡܪܝܐ. ܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܐܘܦܢ ܐܝܬ ܗܘܐ ܠܗ ܕܫܡܢ̈ܐ ܪܒܐ، ܐܝܢܐ ܒܠܗ ܝܗܘܐ ܠܡܪܝܐ ܘܨܠܘܝܐ ܒܠܝܠܐ، ܗܪ ܕܗܝ ܥܕܢܐ ܙܐ ܐܘܦ ܒܝܘܡܐ. ܝܥܢܝ ܐܢ ܐܢܐ ܚܕܟܐ ܥܒܕܢ ܚܕ، ܐܝܟ ܕܐܡܪܚ، ܦܘܚܡܐ، ܚܕ مقارنة، ܚܕ typology ܡܨܚ ܡܬܚ ܒܝܠ ܕܘܝܕ ܡܠܟܐ ܘܒܝܠ ܬܠܡܝ̈ܕܐ ܕܡܪܢ، ܒܬ ܚܙܚ ܕܘܝܕ ܡܠܟܐ ܒܐܡܪܐ ܐܢܐ ܒܠܝܠܐ، ܩܝܡܐ ܝܠܗ ܒܠܝܠܐ. ܒܐܡܪܐ ܘܣܦܪܐ ܛܝܐ ܘܬܚܙܐ ܠܟ، ܒܐܡܪܐ ܝܠܗ ܐܢܐ ܓܘ ܩܕܡܬܐ ܒܬ ܩܝܡܢ ܩܕ ܬܦܩܢ ܒܝܘܟ، ܩܕ ܗܡܙܡܢ ܡܢܘܟ ܝܐ ܡܪܝܐ. ܕܘܝܕ ܡܠܟܐ ܒܠܝܠܐ ܩܐܡ ܗܘܐ، ܟܐ ܨܠܐ ܗܘܐ ܨܠܘܬܐ. ܐܝܢܐ ܐܢ ܓܫܩܚ ܠܬܠܡܝ̈ܕܐ ܕܡܪܢ، ܘܦܪܝܫܐܝܬ ܐܝܡܢ ܡܪܢ ܝܠܗ ܓܘ ܚܩܠܐ ܕܓܕܣܝܡܢ، ܒܝܕܥܝܐ ܝܬܘܢ ܐܚܪܢܐ ܬܠܡܝ̈ܕܐ ܟܟܝܚ̈ܐ ܝܢܐ، ܒܐܘܪܚܐ ܐܬܝܐ ܝܢܐ، ܘܐܝܢܐ ܓܘ ܕܗܘ ܚܩܠܐ ܕܓܕܣܝܡܢ، ܓܕܣܡܢܝ، ܐܡܪܚ، ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܬܘܡܘܢ ܠܐܟܐ، ܥܒܘܕܘܢ ܫܗܪܬܐ ܡܢܝ ܗܠ ܐܝܓܗ ܕܐܙܠܢ ܨܠܢ ܨܠܘܬܐ ܘܐܬܢ. ܡܫܝܚܐ ܐܝܡܢ ܒܪܚܫܐ ܝܠܗ ܩܕ ܨܠܐ ܨܠܘܬܐ، ܒܕܝܪܐ ܝܠܗ، ܒܚܙܝܐ ܝܠܗ ܩܐ ܬܠܡܝ̈ܕܐ ܡܘܕܝ؟ ܕܡܝܟ̈ܐ. ܕܡܝܟ̈ܐ. ܐܝܢܐ ܕܘܝܕ ܒܠܝܠܐ ܩܝܡܐ ܨܠܘܝܐ ܨܠܘܬܐ. ܐܝܢܐ ܬܠܡܝ̈ܕܐ ܥܡ ܐܠܗܐ، ܥܡ ܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܐ، ܐܢܝ ܕܡܝܟ̈ܐ. ܡܪܢ ܚܠܐ ܝܠܗ ܣܢܝܩܐ ܠܬܠܡܝ̈ܕܐ ܩܕ حماية ܥܒܕܝ ܩܐ ܕܝܗ. ܗܝܟ ܥܕܢܐ ܡܪܢ ܠܐ ܝܠܗ ܣܢܝܩܐ. ܣܒܒ ܐܝܟ ܕܐܡܝܪܗ ܐܢܐ ܡܨܢ ܛܠܒܢ ܗܕܝܐ 12 ܠܓܝܘܢ̈ܐ، ܝܥܢܝ billions of ܡܠܐܟ̈ܐ ܒܬ ܨܠܝ ܠܐܟܐ. ܐܝܢܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ، ܒܐܡܪܐ ܝܠܗ ܓܘ ܡܬܝ 26، 40 ܗܠ 41 ܒܐܡܪܐ ܝܠܗ، ܘܩܐ ܫܡܥܘܢ ܟܐܦܐ، ܗܕܟܐ ܒܐܡܪܐ ܠܐ ܡܨܝ ܠܘܟܘܢ ܚܕܐ ܣܥܬ ܥܒܕܝܬܘܢ ܡܢܝ ܫܗܪܬܐ. ܚܕܐ ܣܥܬ ܠܐ ܝܬܘܢ ܡܨܝܐ ܕܐܬܝܬܘܢ ܡܢܝ ܫܗܪܬܐ ܥܒܕܝܬܘܢ. ܐܝܟ ܕܪܒܐ ܓܗ̈ܐ ܐܡܪܢ، ܐܚܢܢ ܒܐܬܒܚ ܩܡ تلفزيون 5 ܣܥܬ̈ܐ، 6 ܣܥܬ̈ܐ، ܒܐܬܒܚ ܓܘ Facebook 5 ܣܥܬ̈ܐ، 6 ܣܥܬ̈ܐ، ܘܒܠܓܚ ܒܕܘܢܝܐ ܘܣܛܢܐ ܡܒܠܓ ܠܢ ܒܕܐܢܝ ܡܢܕܝܢ̈ܐ ܟܠܗ. ܐܝܢܐ ܠܝܬ ܠܝ ܐܢܐ 1 دقيقة، 2 دقيقة ܩܕ ܫܩܠܢ ܗܡܙܡܢ ܕܐܠܗܐ ܩܪܢ ܠܗ. ܠܝܬ ܠܝ. ܠܐ ܒܥܝܢ ܡܟܫܚܢ ܓܢܝ، ܠܐ ܒܥܝܢ ܡܣܩܕܢ ܓܢܝ ܩܕ ܩܪܢ ܗܡܙܡܢ ܕܐܠܗܐ 1 دقيقة ܝܢ 2 دقيقة. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܝܠܗ ܠܐ ܒܥܝ ܠܘܟܘܢ 1 ܣܥܬ ܩܕ ܥܒܕܝܬܘܢ ܫܗܪܬܐ ܡܢܝ. ܒܐܡܪܐ ܗܘܝܡܘܢ ܪܥܝܫܐ ܘܨܠܝܡܘܢ ܕܠܐ ܥܒܪܝܬܘܢ ܓܘ ܓܘܪܒܐ. ܣܒܒ ܪܘܚܐ ܟܐ ܒܣܡܐ ܠܗ، ܐܝܢܐ ܦܓܪܐ ܙܒܘܢ ܝܠܗ. ܪܘܚܐ ܟܐ ܒܣܡܐ ܠܗ، ܐܝܢܐ ܦܓܪܐ ܙܒܘܢ ܝܠܗ. ܪܘܚܐ ܒܥܝܐ ܗܡܙܡܢ ܕܐܠܗܐ. ܣܒܒ ܐܝܟ ܕܐܡܝܪܝ ܦܓܪܐ ܟܐ ܣܒܥ ܒܠܚܡܐ، ܐܝܢܐ ܪܘܚܐ ܟܐ ܣܒܥܐ ܒܗܡܙܡܢ ܕܐܠܗܐ. ܪܥܘܫܘܢ ܘܨܠܝܡܘܢ ܕܠܐ ܥܒܪܝܬܘܢ ܓܘ ܓܘܪܒܐ. So ܐܚܢܢ ܟܡܐ ܕܝܘܚ ܓܘ ܕܐܗܐ ܦܓܪܐ ܡܘܚܒ̈ܝ ܝܘܚ ܝܚܣܝܪ̈ܐ ܕܐܗܐ ܦܓܪܐ. ܘܦܓܪܐ ܒܥܝܐ ܐܚܟܝ ܡܢܕܝܢ̈ܐ ܕܥܠܡܐ. ܒܥܝܐ ܐܟܠܬܐ، ܫܬܝܬܐ، ܡܒܣܡܬܐ، ܪܘܝܘܬܐ ܘܡܢܕܝܢ̈ܐ ܐܚܪ̈ܢܐ ܒܥܝܐ. ܠܐ ܒܥܝܐ ܗܡܙܡܢ ܕܐܠܗܐ. So ܪܘܚܐ ܗܘܝܐ ܝܠܗ ܩܘܠܐ ܕܝܗ. ܗܘܝܐ ܝܠܗ slave ܕܐܗܐ ܦܓܪܐ. ܩܐ ܒܘܬ ܕܐܗܐ ܐܝܡܢ ܒܩܪܝܐ ܝܘܚ، ܒܨܝܡܐ ܝܘܚ ܘܨܠܘܝܐ ܝܘܚ، ܗܝ ܥܕܢܐ ܪܘܚܢ ܚܠܘܢܐ ܝܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܝܥܢܝ ܒܥܝ ܠܢ ܡܪܝܐ ܙܐ ܡܪܢ ܒܐܡܪܐ ܝܠܗ ܪܥܘܫܘܢ ܘܨܠܝܡܘܢ ܕܠܐ ܥܒܪܝܬܘܢ ܓܘ ܓܘܪܒܐ. ܐܝܟ ܕܘܝܕ ܡܠܟܐ ܟܐ ܩܐܡ ܗܘܐ ܒܠܝܠܐ ܘܨܠܐ ܗܘܐ ܨܠܘܬܐ. ܝܥܢܝ ܐܚܢܢ ܟܠܢ ܡܢ ܘܠܝܬܢ ܝܠܗ ܒܨܠܘܬܐ ܘܒܩܪܝܬܐ ܕܗܡܙܡܢ ܕܐܠܗܐ، ܣܒܒ ܓܘ ܕܐܗܐ ܥܠܡܐ ܒܚܝܐ ܝܘܚ ܓܘܗ ܒܕܘܙܘܬܐ ܝܠܗ ܚܫܟܐ، ظلام ܝܠܗ، ܝܠܗ ܚܕ darkness، ܐܘܦܢ ܝܠܗ ܫܡܫܐ ܦܠܛܐ، ܐܝܢܐ ܝܠܗ ܓܘ ܚܫܟܐ ܒܚܝܐ ܝܘܚ، ܣܒܒ ܣܛܢܐ ܚܟܘܡܐ ܝܠܗ. ܘܐܚܢܢ ܡܢ ܕܐܗܐ ܥܠܡܐ ܒܣܦܪܐ ܝܘܚ ܠܥܠܡܐ ܕܐܬܐ، ܩܕ ܦܐܫ ܒܘܗܪܢܐ ܩܐ ܕܝܢ ܒܡܫܝܚܐ ܕܝܠܗ ܫܡܫܐ ܕܙܕܝܩܘܬܐ. ܘܗܪ ܕܗܝ ܥܕܢܐ، ܐܢ ܐܕܝܘܡ ܓܫܩܬ، ܒܠܟܐ ܪܒܐ ܡܢ ܐܢܫ̈ܐ، ܐܢܬ ܒܠܟܐ ܝܬܝܒܐ ܝܘܬ ܓܘ ܒܝܬܐ، ܝܢ ܝܬܝܒܬܐ ܝܘܬ ܓܘ ܒܝܬܐ ܒܩܪܝܐ، ܐܢܫܐ ܡܗܘܡܢܐ ܒܩܪܝܐ ܝܠܗ ܒܗܡܙܡܢ ܕܐܠܗܐ ܘܒܠܝܓܐ ܒܗܡܙܡܢ ܕܡܪܝܐ، ܐܝܢܐ ܠܐ ܡܢܫܝܬ ܩܕ ܐܝܬܢ ܐܠܦ̈ܐ ܘܡܠܝܘܢ̈ܐ ܕܐܢܫ̈ܐ ܝܢܐ ܓܘ حفلات، ܝܢܐ ܓܘ ܪܘܝܘܬܐ، ܝܢܐ ܓܘ ܫܬܝܬܐ، ܝܢܐ ܓܘ drugs، ܘܡܢܝܗܝ ܢܦܝܠܐ ܝܢܐ ܓܘ ܓܒܕܢ̈ܐ، ܘܡܢܝܗܝ ܡܘܕܥܪܐ ܝܢܐ ܠܓܢܝܗܝ. ܐܢܝ ܟܠܗ ܕܝܢܐ ܪܚܩܐ ܡܢ ܐܠܗܐ. ܐܝܢܐ ܐܢܬ ܒܚܙܝܐ ܝܘܬ ܓܢܘܟ ܒܢܓܒܘܬܐ، ܒܬܡܝܙܘܬܐ، ܒܠܒܘܟ ܚܕܝܐ، ܒܩܘܪܒܝܘܬܘܟ ܠܓܒܐ ܕܐܠܗܐ، ܘܗܘ ܡܢܕܝ ܕܝܠܗ ܓܘ ܐܝܕܘܟ ܝܠܗ ܗܡܙܡܢ ܕܡܪܝܐ. ܗܘ ܟܟܐ، ܗܘ سلاح، ܗܘ weapon ܒܘܫ ܚܝܠܢܐ ܩܕ ܐܢܬ ܡܨܬ ܡܦܠܚܬ ܠܗ ܕܪܩܘܒܠ ܕܕܫܡܢ ܕܝܘܟ ܕܝܠܗ ܣܛܢܐ. So ܐܚܢܢ ܝܘܚ ܒܠܝܓܐ ܒܗܡܙܡܢ ܕܐܠܗܐ، ܐܝܢܐ ܐܝܟ ܕܐܡܝܪܝ، ܠܒܕܪ ܓܘ ܥܠܡܐ ܕܝܢܐ ܐܢܫ̈ܐ ܪܚܩܐ ܡܢ ܡܪܝܐ، ܓܘ حفلات ܝܢܐ، ܓܘ ܪܘܝܘܬܐ ܝܢܐ، ܓܘ ܙܡܪ̈ܐ ܝܢܐ، ܓܘ ܡܢܕܝܢ̈ܐ ܐܚܪ̈ܢܐ، ܒܠܝܓܐ ܒܕܐܢܝ ܡܢܕܝܢ̈ܐ. ܘܠܐ ܝܢܐ ܒܝܕܥܝܐ، ܘܠܐ ܝܢܐ، ܟܠܢ ܠܐ ܝܘܚ ܒܪܝܫܐ ܒܓܢܢ، ܕܐܢܐ ܪܒܐ ܓܗ̈ܐ ܐܡܪܢ، ܐܚܢܢ ܒܕܘܙܘܬܐ ܒܚܝܐ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ. ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܠܐ ܝܘܚ ܒܪܝܫܐ ܒܓܢܢ. ܡܢ ܢܓܣܬܢ ܒܬ ܐܬܐ ܛܘܦܢܐ ܒܬ ܠܒܠ ܠܢ، ܐܝܟ ܕܠܘܒܠ ܠܗ ܩܐ ܕܐܢܝ ܕܝܗܘܘ ܒܝܘܡܢ̈ܐ ܕܢܘܚ، ܘܒܬ ܬܠܩܝ ܘܒܬ ܐܙܠܝ. ܩܐ ܒܘܬ ܕܐܗܐ ܐܚܢܢ ܡܘܚܒ̈ܝ ܚܬܡܢ ܗܡܙܡܬܝ ܒܕܐܗܐ ܝܘܡܐ ܩܕ ܐܡܪܢ، ܓܘ ܕܐܗܐ ܐܚܘܠ ܕܩܪܝܒܘܬܐ ܘܢܘܟܪܝܘܬܐ ܕܝܘܚ ܐܚܢܢ ܓܘ ܕܐܗܐ ܕܘܢܝܐ، ܐܚܢܢ ܒܣܦܪܐ ܝܘܚ ܠܡܫܝܚܐ. ܗܡܫܐ ܬܚܪܚ ܫܡܗ، ܘܓܘ ܟܠܗ ܥܝܩܘܝܬܢ، ܓܘ ܟܠܗ ܚܫܢ، ܓܘ ܟܠܗ ܓܘܪܒܢ ܕܥܒܪܚ ܓܘܗ، ܟܠܚ ܩܘܝܐ ܘܦܝܫܚ ܣܢܝܕܐ. ܣܒܒ ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܗܡܙܡܢ̈ܐ ܕܝܘܟ ܝܢܐ رجاء ܩܐ ܕܝܝ، ܗܡܙܡܢ̈ܐ ܕܝܘܟ ܝܢܐ تعزية ܩܐ ܕܝܝ، ܗܡܙܡܢ̈ܐ ܕܝܘܟ ܝܢܐ hope ܩܐ ܕܝܝ. ܐܚܢܢ ܠܕܐܝܡ ܒܢܚ. ܚܬܡܚ ܒܚܕܐ ܨܠܘܬܐ ܡܢ ܐܘܕܠܐ، ܐܡܪܚ: ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܟܘܪܘܟ ܝܘܚ ܝܐ ܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܡܢܕܪܫ ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܩܡ ܝܗܒܬ ܠܢ ܒܠܓܚ ܒܗܡܙܡܢܘܟ ܓܘ ܟܬܒܐ ܩܕܝܫܐ ܘܡܢ ܡܙܡܘܪܐ ܕܢܒܝܐ ܕܝܘܟ ܕܘܝܕ ܡܠܟܐ، ܩܕ ܒܚܙܝܐ ܝܘܚ ܝܐ ܡܪܝܐ، ܘܡܢܗ ܒܝܠܦܐ ܝܘܚ ܡܢ ܫܠܝܚܐ ܕܝܘܟ، ܘܚܪܬܐ ܡܢܘܟ ܝܐ ܡܪܝܐ ܒܝܠܦܐ ܝܘܚ، ܩܕ ܗܡܫܐ ܗܘܝܐ ܗܝܒܝܢ ܒܝܘܟ، ܘܗܝܒܝܢ ܠܐ ܦܝܫܐ ܩܛܝܥܬܐ، ܐܘܦܢ ܝܘܚ ܒܚܝܐ ܓܘ ܕܐܗܐ ܕܘܢܝܐ ܕܩܪܝܒܘܬܐ، ܓܘ ܕܐܗܐ ܕܘܢܝܐ ܕܙܠܘܡܝܐ، ܓܘ ܕܐܗܐ ܕܘܢܝܐ ܕܣܛܢܐ ܚܟܘܡܐ ܝܠܗ ܥܠܘܗ. ܐܠܐ ܐܚܢܢ ܗܡܙܡܢ̈ܐ ܕܝܘܟ ܝܐ ܡܪܢ ܝܢܐ ܗܝܒܝ ܩܐ ܕܝܢ. ܗܝܟ ܥܕܢܐ ܝܐ ܡܪܝܐ ܠܐ ܫܒܩܬ ܠܢ ܢܦܠܚ ܓܘ ܓܘܪܒܐ. ܗܝܪܢ ܐܡܝܢܐܝܬ ܝܐ ܡܪܝܐ، ܓܘ ܟܠ ܐܗܘܠܬܐ ܕܐܚܢܢ ܥܒܪܐ ܝܘܚ ܓܘܗ، ܓܘ ܟܠܗ ܥܝܩܘܝܬ̈ܐ ܕܢܦܠܐ ܝܘܚ ܓܘܗ. ܚܝܠܢ ܠܢ ܝܐ ܡܪܝܐ ܩܕ ܡܢ ܗܡܙܡܢܘܟ ܠܐ ܪܚܩܢܚ، ܐܝܟ ܕܐܡܝܪܗ ܐܕܝܘܡ ܩܐ ܕܝܢ ܕܘܝܕ ܡܠܟܐ. ܡܠܝ ܠܢ ܡܢ ܫܦܩܬܘܟ، ܡܠܝ ܠܢ ܡܢ ܪܘܚܘܟ ܩܕܝܫܐ ܝܐ ܡܪܝܐ. ܐܘܦܢ ܝܘܚ ܟܦܝܢ̈ܐ ܦܓܪܢܐܝܬ ܘܨܗܝ̈ܐ ܦܓܪܢܐܝܬ، ܐܝܢܐ ܐܢܬ ܡܠܝ ܠܢ ܝܐ ܡܪܝܐ ܒܪܘܚܘܟ ܩܕܝܫܐ ܩܕ ܟܠܚ ܙܘܕܐ ܒܘܫ ܙܘܕܐ ܕܪܩܘܒܠ ܕܒܝܫܐ ܘܕܪܩܘܒܠ ܕܐܢܝ ܕܓܪܘܒܐ ܝܢܐ ܩܕ ܡܢܦܠܝ ܩܐ ܥܕܬܘܟ ܩܕܝܫܬܐ ܘܩܐ ܟܠ ܚܕ ܐܢܫܐ ܕܝܠܗ ܗܘܡܢܐ ܒܫܡܘܟ ܩܕܝܫܐ. ܒܪܝܟܐ ܝܠܗ ܫܡܘܟ ܝܐ ܡܪܝܐ ܒܟܠܗ ܗܝܪܝܬܘܟ، ܐܕܝܘܡ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ. ܐܡܝܢ. ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܟ ܕܗܡܫܐ ܐܡܝܪܐ ܝܘܢ، ܨܠܝܬܘܢ ܒܘܬ ܕܝܝ ܚܛܝܐ، ܘܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܓܘ ܚܠܩܝܬ̈ܐ ܐܚܪ̈ܢܐ ܕܒܐܬܝܐ ܝܢܐ. ܦܘܫܘܢ ܒܫܠܡܐ ܡܪܢܝܐ. ܒܣܝܡܐ ܪܒܐ.